ܐܡܝܢ. ܒܫܡ ܐܒܐ ܘܪܘܚܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܐܠܗܐ ܡܒܪܟ ܥܠܝܟܘ ܒܛܝܒܘܬܐ ܕܝܕܗ ܘܒܪ̈ܚܡܐ ܕܝܕܗ ܘܒܚܘܒܐ ܕܝܕܗ ܕܟܬܝܐ ܓܠܒܐ، ܕܗܘܠܗ ܗܘ ܒܪܐ ܕܝܕܗ ܠܫܒܘܢܝ ܕܐܚܢܢ ܚܘܠܨܝܢܐ. ܣܡܠܗ ܕܒܚܐ ܥܡܪܐ ܢܕܝܦܐ ܕܠܐ ܡܘܡ ܥܠ ܗܘ ܡܕܒܚܢܐ ܩܕܝܫܐ ܒܘ ܨܦܪܐ ܕܗܘ ܚܘܫܒܢܐ ܕܟܬܝܐ ܗܝܐ ܚܘܫܒܐ ܬܠܝܬܝܐ ܕܡܨܥܝܐ. ܡܫܘܐ ܠܗ ܠܢ ܠܐܠܗܐ ܕܐܚܢܢ ܕܦܝܫܝܢܐ ܒܚܝܐ ܒܥܕܬܬ̈ܐ ܘܡܩܕܡܝܢܐ ܠܗ ܕܒܚܬܐ ܐܠܗܝܬܐ، ܘܒܕܒܚܬܬ̈ܐ ܕܟܘܝܢܐ ܐܥܡܐ ܫܡܝܢܐ ܐܕܝܘܡ ܡܥ ܡܠܐܟ̈ܐ ܒܘܣܛܐ ܕܝ ܕܒܚܬܐ ܐܠܗܝܬܐ، ܟܘܝܢܐ ܡܫܘܬܦܐ ܒܪܘܙܐ ܕܝܕܗ ܐܣܓܝܕܗ، ܣܡܠܗ ܦܠܩܐ ܡܝ ܐܪܥܐ ܫܡܝܐ، ܩܕ ܐܝ ܕܪܒܐ ܐܘ ܟܘܪܣܝܐ ܕܝ ܐܠܗܘܬܐ ܠܠܥܠ ܡܫܡܝܐ، ܩܢܐ ܕܐܚܢܢ ܡܝ ܒܣܡܝܢܐ ܒܬܒܘܪܝܐ ܕܝܕܗ ܘܕܗܘܐ ܐܥܡܝܢܐ، ܣܡܠܗ ܠܗ ܦܠܩܐ ܣܬܐ ܒܝ ܐܪܥܐ ܐܘ ܒܝܬܐ ܕܝܕܗ، ܘܡܚܬ ܠܗ ܒܓܘܗ ܪ̈ܙܐ، ܕܡܝ ܒܣܡܝ ܐܢܐ ܒܢܝ̈ ܕܘ ܐܢܣܢ، ܥܠ ܐܝ ܐܪܥܐ ܩܕ ܚܫܒܝ ܪܘܚܝܗ ܒܫܡܝܐ. ܛܝܒܘܬܐ ܪܒܬܐ ܘܚܝܠܐ ܓܠܒܐ ܪܒܐ. ܣܒܪܘ ܘܚܘܒܘ ܕܠܬܐ ܩܝܣ. ܐܝܢܐ ܩܕ ܚܕ ܡܦܬܟܪ ܒܘ ܪܘܙܘ ܕܝܕܗ ܒܚܬܘ ܐܠܘܗܝܬܘ. ܛܠܒ ܠܢ ܡܢܗ بواسطة ܕܝܕܗ ܒܚܬܗ، ܕܟܝܬܘ ܟܝܘܐ ܒܒܝܬ ܟܠܝܗܐ، ܒܒܘܬܗ، ܕܟܠܙܡܗ ܚܝܠܘ، ܟܠܙܡܗ ܥܘܫܢܘ ܒܢܦܫܘ، ܒܪܘܚܘ، ܕܩܘܕܪܝ ܡܚܪܒܝ ܐܟܐ ܘܐܬܐ، ܕܘܥܝܢܢ ܟܠܢ ܐܠܘܗܘ ܡܩܒܠܗ، ܐܠܘܗܘ ܡܢܚܗ. ܒܪ ܒܢ ܕܝܕܗ ܒܚܬܬܗ ܐܠܘܗܝܬܘ، ܟܘܡܩܕܡܝ دائما ܗܢܝ ܕܟܘܢ ܡܫܘܬܦܐ ܒܝܕܗ ܒܚܬܘ ܚܕܝ ܬܝܘܒܘܬܘ، ܕܐܠܘܗܘ ܡܩܒܠ ܬܝܘܒܘܬܬܗ، ܕܡܚܣܐ، ܕܡܣܡܚܗ ܐܦ ܥܒܕܗ ܘܐܦ ܒܘܨܘܪܬܗ، ܐܠܘܗܘ ܡܩܒܠ ܬܝܘܒܘܬܬܗ. ܘܒܪ ܒܢ ܕܝܕܗ ܒܚܬܘ ܐܠܘܗܝܬܘ، ܙܘܕ ܡܕܐ ܟܡܕܟܪܝܢܐ ܐܪܘܚܘܬܐ ܕܐܥܢܝ ܕܝܕܢ ܕܟܘܡܦܪܘܫܝ ܡܢܢ، ܕܒܬܪ ܡܘ ܡܘܬܘ ܕܠܬܠܢ ܐܠܢ ܚܕ ܢܘܫܐ ܐܝܕܚܬܘ ܘܠܬܠܢ ܡܕܐ ܕܩܘܕܪܝܢܐ ܡܫܓܘܠܝܢܐ ܐܥܠܗ، ܐܘ ܐܝܟܘ ܟܙܢ ܐܪܘܚܡܗ ܘܐ ܚܒܝܒܢ̈ܐ ܕܝܕܢ ܕܟܘܡܦܪܘܫܝ ܡܢܢ. ܒܗܝܡܢܘܬܐ ܕܝܕܢ ܟܡܗܝܡܢܝܢܐ ܚܕ ܡܠܝ ܥܠ ܕܟܬܝܘ ܐܝ ܥܝܬܘ ܟܘܝܘ ܦܠܩܘ ܡܝ ܫܡܝܘ، ܐܝܕܐ ܐܪܘܚܘܬܐ ܕܐܥܢܝ ܕܗܘܢ ܒܫܡܝܘ ܣܬܐ بواسطة ܕܝܕܗ ܒܚܬܘ ܐܠܘܗܝܬܘ، ܟܘܚܘܕܪܝ ܒܝܕܗ ܒܚܬܗ، ܘܟܘܛܠܒܝܢܐ ܡܢܗ ܐܟ ܟܘܗܢ̈ܐ ܘܡܫܡܫܘܢ̈ܐ ܘܥܡܘ دائما ܒܐܬܢܐ ܕܝܕܗ ܒܚܬܘ. ܟܡܝܢܐ ܝܐ ܪܒ ܡܚܣܝ ܐܪܘܚܘܬܐ ܕܐܥܢܝ ܕܝܕܢ ܣܬܐ ܕܢܩܝܠܝ ܡܘ ܥܠܡܢܘ، ܒܨܦܪܐ ܕܐ ܚܘܫܒܢܝ ܕܟܘܡܩܕܡ ܕܗ ܒܚܬܘ ܐܠܘܗܝܬܘ، ܕܡܢܚܬ ܐܠܘܗܘ ܛܠܘ ܕܪ̈ܚܡܐ ܘܒܘܣܘܡܘ ܥܠ ܢܦܫܘܬܬܗ ܘܥܠ ܪܘܚܘܬܬܗ، ܟܡܝܢܐ ܐܠܘܗܘ ܡܚܣܠܗ، ܘܕܝܠܘܢܘܝܬ ܐܪܘܚܘܬܐ ܕܐܥܢܝ ܕܟܠܟܘ ܛܠܒܢܘ ܡܢ ܐܠܘܗܘ ܕܐܠܘܗܘ ܡܚܣܠܗ، ܘܐܪܘܚܘܬܐ ܕܐܥܢܝ ܕܒܝܘܡܘ ܬܢܝ ܚܬܘ ܢܩܝܠܝ، ܘܡܢܘܚܘ ܡܚܣܝܘ ܩܪܝܒܢ ܐܘ ܥܝܣܐ ܕܪܝ ܕܒܝ ܡܬܐ، ܕܐܬܡܠ ܟܬܘܐ ܐܘ ܥܘܦܘ ܐܝܕܗ، ܕܡܫܕܪ ܐܘ ܦܓܪܐ ܕܝܕܗ ܠܘ ܐܬܪܐ ܕܐܢ ܐܒܗܘܬܘ، ܟܡܝܢܐ ܐܠܘܗܘ ܡܚܣܠܗ، ܐܠܘܗܘ ܡܫܘܐܠܗ ܡܠܟܘܬܘ ܫܡܝܢܝܬܘ، ܘܢܩܠܐ ܚܪܬܐ ܟܛܠܒܝܢܐ ܪܫܘ ܒܣܝܡܘ ܠܟܠܗ ܐܝܩܪܬܐ. ܐܕܝܘܡ ܡܕܟܪ ܠܢ ܐܘ ܡܢܘܚܘ ܢܝܢܘܣ ܐܚܘ ܕܟܬܝܘ ܐܝ ܨܘܪܬܐ ܕܝܕܗ ܗܕܟܐ ܩܘܡܝܢܐ ܥܠ ܡܕܒܚܘ ܩܕܝܫܘ. ܛܠܒܝܢܐ ܡܢ ܐܠܘܗܘ ܕܠܘ ܓܘܪܢ ܕܝ مجادلة ܕܝܕܗ ܕܣܡܠܗ ܠܫܒܘܢܝ ܕܘ ܥܡܐ ܕܝܕܗ، ܕܝ ܥܝܬܐ ܕܝܕܗ. ܗܫ ܡܘ ܙܒܢܘ ܕܝ ܢܥܡܘܬܐ ܕܝܕܗ، ܗܘܝܠܗ ܓܕܘ ܪܒܘ ܕܡܝܬܒܠܬ ܐܝܩܪܬܘ ܣܘܪܝܝܬܘ، ܐܘ ܠܫܢܘ، ܐܝ ܡܪܕܘܬܘ، ܘܐ عادات ܕܡܝܕܝܠܗ ܡܘ ܒܝܬܘ ܕܝ ܒܒܐ ܕܝܕܗ، ܘܥܡ ܚܒܪ̈ܘܢܐ ܕܝܕܗ، ܘܥܡ ܐܢ ܒܢܝ̈ ܕܝ ܩܘܡܬܐ ܕܝܕܗ، ܡܝ ܛܠܝܘܬܘ، ܡܝ ܥܠܝܡܘܬܐ ܕܝܕܗ، ܥܒܪ ܠܝ ܚܩܠܘ ܕܘ ܦܘܠܚܢܘ ܠܫܒܘܢܝ ܕܘ ܥܡܐ ܕܝܕܗ ܘܕܝ ܐܘܡܬܐ ܕܝܕܗ. ܡܕܟܪ ܠܢ ܥܠ ܡܕܒܚܘ ܩܕܝܫܘ، ܘܟܘܛܠܒܝܢܐ ܡܢ ܐܠܘܗܘ ܕܐܠܘܗܘ ܒܘ ܨܦܪܢܘ ܕܡܒܣܡ ܐܝ ܪܘܚܐ ܕܝܕܗ، ܕܡܬܢܚܠܗ ܕܘܒܠܗ ܡܠܟܘܬܘ ܫܡܝܢܝܬܘ، ܘܪܫܘ ܒܣܝܡܘ ܠܟܠܗ ܐܪܘܚܡܗ، ܐ ܩܪܝܒܗ، ܐ ܚܒܪ̈ܘܢܗ ܘܕܝܠܘܢܘܝܬ ܠܐܝܩܪܬܐ ܕܝܕܗ، ܠܝ ܒܝܬ ܙܘܓܐ ܕܝܕܗ ܘܠܐܢ ܢܥܝܡ̈ܐ. ܟܡܫܓܠܝܢܐ ܒܬܪ ܫܡܐ ܐܘܟܐ ܥܠ ܐ ܚܝ̈ܐ ܕܝܕܗ. ܒܣ ܡܩܡ ܕܚܕ ܫܘܦܐ ܕܡܫܓܘܠܝܢܐ ܥܠ ܐ ܚܝ̈ܐ ܕܘ ܡܝܩܪܘ ܕܘ ܡܢܘܚܘ ܢܝܢܘܣ ܐܚܘ. ܒܘ ܡܓܠܝܢ ܕܐܕܝܘܡ ܒܝ ܐܓܪܬܐ ܕܦܘܠܘܣ ܬܪܝ ܦܬܓܡ̈ܐ ܟܝܬܢܐ ܓܠܒܐ ܒܣܝܡ̈ܐ، ܘܠܘ ܡܓܠܝܢ ܟܠܗ ܠܝܬܐ ܒܦܬܓܡܘ ܕܚܕ ܕܗܘܐ ܚܕܝܪܘ ܠܘ ܫܡܘܥܐ ܕܝܕܗ ܘܠܘ ܦܗܘܡܐ ܕܝܕܗ، ܕܠܬܝܘ ܒܣܡ ܡܘܚܪܢܘ. ܐܝܢܐ ܩܠܐ ܕܡܫܕܪܠܗ ܐ ܡܣܒܪܘܢܐ ܘܡܪܠܗ ܙܘܟܘܢ ܒܫܝܪܘ، ܘܐܝܢܐ ܩܠܐ ܕܕܥܝܪܝ ܓܠܒܐ ܦܨܝܚܘܝܐ. ܡܪܗ ܡܘܪܢ، ܐܫܝ ܕܣܬܐ ܙܝܥܝ ܗܘܐ ܡܢܢ، ܐܝܢܐ ܩܠܐ ܕܡܝ ܗܘܐ ܝܢܐ ܐܫܡܘ، ܘܡܛܝܥܝ ܗܘܐ ܝܠܢ. ܟܘܕܥܝܬܘ ܐܘ إنسان ܡܩܐ ܟܡܦܨܚ، ܐܝܢܐ ܩܠܐ ܕܗܘܐ ܠܗ ܚܝܠܘ، ܗܘܐ ܠܗ ܫܘܠܛܢܘ، ܐܝܕܐ ܕܡܢܚ ܟܝܘܐ، ܐܝܕܐ ܕܣܘܝܡ ܬܕܡܪܘܬܘ، ܘܕܝܠܘܢܘܝܬ ܐܝܢܐ ܩܠܐ ܕܗܘܐ ܠܗ ܫܘܠܛܢܘ ܥܠ ܐܪܘܚܐ ܒܝܫܘܬܘ، ܕܩܘܕܪ ܡܢܚ ܕܝܘܢ̈ܐ، ܡܩܐ ܟܡܦܨܚ ܗܘܟܐ ܦܨܝܚܘܝܐ ܕܥܝܪܝ، لأن ܚܕ ܢܘܫܐ ܕܡܦܬܟܪܝܢܐ ܡܕܐ ܪܒ ܡܬܐ ܠܝܬܘ، ܐܘ ܒܪܢܘܫܐ ܕܗܘܐ ܠܗ ܐܘ ܫܘܠܛܢܢܘ ܒܐܝܕܗ. ܗܢܟ ܣܬܐ ܡܪܗ ܡܦܬܟܪܗ، ܟܕܘܡܪܗ، ܝܥܢܝ ܗܘܠܝ ܠܟܘ ܫܘܠܛܢܢܘ ܡܝ ܒܣܝܡܘ ܐܒܐ، ܥܠ ܕܟܬܢܘ ܥܡܝܟܘ. ܒܣ ܡܫܝܚܐ ܡܪܠܗ ܥܠ ܐܬܐ ܟܘܡܦܨܘܚܝܬܘ. ܝܥܢܝ ܗܬܐ ܗܫ ܠܬܝܘ ܡܕܐ ܪܘܚܢܐܝܬ ܕܡܦܬܟܪܝܢܐ. ܠܡܫܝܚܐ ܐܡܪ ܠܗ: ܠܐ ܡܦܨܘܚܝܬܘ ܥܠ ܕܐܫܝܕܐ ܟܡܛܝܟܘ. ܐܠܐ ܙܘܕܬܪ ܡܬܐ ܡܦܨܚܘ ܕܐܢ ܫܡܢ̈ܬܟܘ ܟܬܝܒ̈ܐ ܒܫܡܝܐ. ܝܥܢܝ ܗܘܝܬܘ ܐܒܢ̈ܐ ܕܐܝܩܪܬܐ ܕܐܠܗܐ. ܕܗܘܝܬܘ ܡܫܝܚܝ̈ܐ، ܕܥܡܝܕܝܬܘ، ܕܡܬܚܘ ܦܓܪܐ ܕܡܫܝܚܐ، ܡܦܨܚܘ ܠܘܡܐ ܕܐܢܐ ܙܘܕܬܪ ܡܕ ܐܫܝܕܐ ܟܙܝܥܝ ܡܢܟܘ. ܦܘܠܘܣ ܫܠܝܚܐ ܟܐܡܪ: ܟܡܚܘܐ ܡܐ ܕܐܢܐ ܐܫܡܝܐ ܒܝ ܐܓܪܬܝ ܕܐܕܝܘܡ ܐܘ ܚܕ ܒܠܐ ܐܕܢܐ ܛܒܐ. ܩܚܝܪܝܐ ܗܘܐ ܦܘܠܘܣ ܐܕܝܘܡ ܒܝ ܐܓܪܬܝ. ܐܡܪ ܐܝ ܡܥܢܝܐ ܕܐܚܢܢ ܡܕ ܟܟܪܙܝܢܐ ܗܬܐ ܛܘܡܢܐ ܟܘܕܝܬܘ. ܕܐܬܢ ܐܡܪ ܗܘܝܢܐ ܟܕܝ ܦܪܓܐ ܒܘ ܥܠܡܢܐ. ܗܘܝܢܐ ܟܕܘ ܬܝܐܬܪܘ ܐܢܫ̈ܐ ܟܡܦܪܓܝ ܥܠܝܢܐ، ܐܚܢܢ ܟܒܥܝܢܐ ܡܠܦܝܢܟܘ ܘܡܕܝܠܝܢܟܘ ܡܢ ܒܘܣܡܐ، ܟܝܬܘ ܒܝ ܡܫܝܚܝܘܬܐ ܒܘ ܡܓܠܝܢ ܐܝ ܒܫܪܝܕܐ ܡܢܝܘ، ܗܬܘ ܟܘܬܝܬܘ ܠܢ ܒܝ ܚܟܡܬܐ ܕܘ ܥܠܡܢܐ، ܐܝ ܡܥܢܝܐ ܕܗܬܘ ܛܘܡܢܐ ܟܘܕܝܬܘ، ܘܟܝ ܐܚܢܢ ܐܘ ܡܕܢܐ ܕܟܡܫܓܠܝܢܐ ܠܗ ܕܟܣܝܡܝܢܐ ܠܗ ܟܠܗ ܥܠ ܚܠܝܘ. ܐܚܢܢ ضعيف ܘܗܬܘ قوي. ܐܝ ܢܩܠܐ ܫܡܥܢܘ ܐܬܪܐ ܦܬܓܡܢܝ، ܐܡܪ ܠܝ ܟܝܒܗ ܚܕ ܐܕܝܘܡ ܡܫܓܠܐ ܥܠܝܐ ܗܡ ܐܫܡܐ ܡܘܦܗܡܐ ܕܐܬܪܐ ܦܬܓܡܢܝ ܡܢ ܟܝܒܗ ܚܕ ܡܝܐ ܕܡܚܝܐ ܕܝ ܬܫܥܝܬܐ ܕܚܝܐ ܕܡܚܣܝܐ ܕܢܝܢܘܣ. ܦܘܠܘܣ ܟܐܡܪ ܐܚܢܢ ܐܝ ܢܩܠܐ ܕܒܕܠܢ ܒܝ مجادلات ܟܚܝܪܝܢܐ ܐܒܩܘ ܗܘܝܢܐ ܟܕܝ ܦܪܓܐ. ܟܘܬܐ ܠܒܠܝ ܐܫܡܐ ܡܐ ܓܠܒܐ، ولو ܠܬ ܗܘܝܢܐ ܒܘ ܩܡܫܠܘ ܚܝܕܪܐ ܒܘ ܐܬܪܐ ܕܣܘܪܝܐ، ܐܠܐ ܐܝ ܢܩܠܐ ܕܒܕܠܐ ܠܝ حركة ܐܘܡܬܢܝܬܐ ܒܝܢܐ ܕܥܠܝܡ̈ܐ ܕܡܢܚܘܟ ܕܘ ܢܝܢܘܣ ܘܚܒܪ̈ܢܝܕܐ، ܕܐܒܝܥܝ ܒܪܒܢܕܝܬܐ ܘܕܝܬܐ ܕܝ ܗܝܡܢܘܬܐ ܡܫܝܚܝܬܐ ܕܡܙܪܥ ܪܢܝܐ ܐܘܡܬܢܝܐ ܕܐܢܐ ܒܢܝ̈ ܕܘ ܥܡܢܐ ܕܐܕܥܝ ܟܬܐ ܬܘܕܝܬܐ ܡܫܝܚܝܬܐ، ܐܠܐ ܟܬܐ ܐܘܡܬܐ ܣܬܐ، ܟܬܢܐ ܐܒܢ̈ܐ ܕܐܘܡܬܐ ܕܥܡܐ. ܘܠܐ ܓܠܒܐ ܦܫܝܩܘ ܒܕܠܗ. ܘܠܐ نتائج ܓܠܒܐ ܢܩܠܘܐ ܕܟܠ ܢܩܠܐ ܡܦܨܚܢܐ ܒܣܝܡܐ ܡܕܗ. ܐܝ مجادلات ܐܝ ܢܩܠܐ ܕܒܕܠܐ ܡܩܡ 50 ܫܢ̈ܐ، 60 ܫܢ̈ܐ ܩܪܝܒܐ، ܠܐ ܐܘܟܐ ܓܠܒܐ ܦܫܝܛܐ. ܟܠ مجادلة ܘܟܠ ܫܘܚܠܦܐ ܚܕܬܐ ܘܟܠ ܡܕܐ ܕܚܕ ܐܒܥ ܕܣܝܡ ܠܗ ܡܫܚܠܦ ܠܗ ܠܘ ܓܘܪܢ ܕܘ ܙܒܢܐ ܕܟܡܝܢܐ ܠܗ ܕܣܝܡ ܠܗ reformieren، ܕܡܚܕܬ ܠܗ، ܕܡܥܒܪ ܐܪܢܝܐ ܚܕܬܐ ܠܘ ܡܕܐ ܕܟܬܝܘ ܥܬܝܩܐ، ܘܛܘܪܐ ܐܝ ܐܘܣܝܐ ܐܘ جوهر ܕܘ ܡܕܐ ܥܬܝܩܐ ܕܠܐ ܡܚܪܒ ܠܗ، ܐܠܐ ܕܡܚܕܬ ܠܗ، ܕܡܫܦܪ ܠܗ، ܘܕܡܘܙܕ ܠܗ ܘܡܢܗܪ ܠܗ ܘܦܬܚ ܫܒܝܠܐ ܩܘܡܐ ܠܘ ܓܘܪܢ ܕܘ ܙܒܢܐ، ܠܬܝܘ ܡܕܐ ܦܫܝܛܐ. لأن ܪܒ ܫܘܚܠܦܐ ܒܝ ܒܪܝܬܬܐ ܣܡ ܠܗ ܠܡܫܝܚܐ ܘܠܡܫܝܚܝܘܬܐ. ܘܗܠ ܐܕܝܘܡ ܣܬܐ، ܐܝܐ ܕܘܚܬܘܢܐ ܪܒܐ ܘܐܢܐ ܗܝܪ̈ܐ ܕܘ ܥܠܡܢܐ ܒܝ ܚܟܡܬܬܐ ܒܝ فلسفتܐ ܟܘܕܥܝ، ܠܐ ܣܝܡ ܫܘܚܠܦܐ ܪܒܬܪ ܡܘ ܫܘܚܠܦܐ ܕܡܫܝܚܐ ܕܡܛܐ ܠܗ ܠܝ ܐܪܥܐ ܠܝ ܒܪܝܬܐ، ܕܗܘܠܗ ܠܗ ܢܗܝܪܘܬܐ ܚܘܒܐ ܒܣܝܡܘܬܐ، ܘܡܫܚܠܦ ܠܗ ܐܝ ܩܫܝܘܬܐ، ܐܝ ديكتاتورية، ܐܘ ظلم، ܐ قوية، ܐ ܥܫܝܢܐ، ܡܢܚܬܝ ܠܗ ܟܠܗ ܡܟܘܪܣܝܬܐ ܒܝ إيديولوجيا ܡܫܝܚܝܬܐ ܒܘ ܝܘܠܦܢܐ ܐܠܗܝܐ، ܘܡܥܠܐ ܠܗ ܐ ܡܟܝܟ̈ܐ ܘܗܢܝ ܕܟܬ ܗܘܝܢܐ ܡܣܟܢ̈ܐ ܒܝ ܪܘܚܐ ܐ فقير̈ܐ، ܘܗܢܝ ܕܟܬ ܗܘܝܢܐ ܡܚܠܩ̈ܐ ܛܪ̈ܝܕܐ ܕܐܘ ܥܡܐ ܠܐ ܡܩܒܐ ܗܘܐ ܠܗ، ܐܠܐ ܡܝܕܝ ܠܗ ܣܡ ܠܗ ܫܘܚܠܦܐ ܓܠܒܐ ܪܒܐ، ܘܡܘܟܐ ܣܬܐ ܐ قوية ܕܘ ܥܠܡܢܐ ܐܝ ܢܩܠܐ ܕܐܬܝ ܡܫܝܚܐ ܘܫܡܝܥܝ ܐܘ ܝܘܠܦܢܝܕܐ، ܠܐ ܡܩܒܠ ܠܗ، ܠܐ ܠܪܫܢܐ ܕܟܗܢ̈ܐ ܘܠܐ ܠܪܫܢܐ ܕܝ إمبراطورية ܕܪ̈ܗܘܡܝܐ، ܗܘܐ قرار ܥܠ ܡܫܝܚܐ ܕܓܠܙܡ ܡܩܛܠ ܓܠܙܡ ܡܨܠܘ، ܡܘ ܣܒܒ ܐܘ ܝܘܠܦܢܝܕܐ ܠܬ ܗܘܐ ܠܫܒܢܝ ܕܐ قوية، ܠܬ ܗܘܐ ܠܫܒܢܝ ܕܘ ܚܫܘܬܢ ܟܬ ܗܘܝܢܐ ܝܬܝܒ̈ܐ ܥܠ ܟܘܪܣܝ. ܘܒܘ ܫܟܠܢܐ ܝܘ، ܟܠ ܝܘܠܦܢܐ ܚܕܬܐ ܕܟܘܬܐ ܕܟܒܥ ܡܫܚܠܦ ܡܕܐ، ܟܠܙܡ ܚܕ ܡܚܬ ܩܡ ܥܝܢܐ، مجادلة ܠܬܝܘ ܓܠܒܐ ܦܫܝܩܬܐ، ܟܠܙܡ ܚܕ ܣܝܡ ܐܘ ܚܫܘܝܕܐ ܒܝ مجادلات. ܘܡܢܚܘ ܕܢܝܢܘܣ ܐܚܘ، ܗܘܝ ܠܝ ܬܘܬܐ ܐܥܡܐ ܬܪܬܝ ܟܘܪ̈ܐ، ܬܠܬ ܟܘܪ̈ܐ. ܒܪܢܫܐ ܕܠܐ ܫܘܚܠܦܐ ܕܐܫܡܢ̈ܐ ܕܪܘܚܐ ܡܘ ܥܡܝܕܐ، ܕܪܘܚܐ ܡܘ ܝܡܬܝܕܐ، ܕܪܘܚܐ ܡܘ ܠܫܢܝܕܐ، ܕܗܘܐ ܟܐܝܒܐ ܕܘ ܥܡܝܕܐ، ܡܢ ܕܡܝܡܪ ܐܥܠܗ ܐܫܡܝܐ. ܐܘ ܒܪܢܫܐ ܕܠܐ ܟܪܟ ܥܠ ܐܘ ܒܘܣܡܐ ܕܪܘܚܐ، ܠܫܒܢܝ ܕܗܝܐ ܗܘܐ ܡܟܝܦ ܒܘ ܥܠܡܢܐ، لأن ܐܝ ܐܘܡܬܢܝܘܬܐ ܠܬܝܘ مجادلة ܟܕ ܟܡܫܓܠܝܢܐ ܐܚܢܢ ܐܣܪܝܝܐ ܓܠܒܐ ܡܝܢܐ ܢܘܟܐ، ܗܟܐ ܒܓܘܬܬ ܐܘ ܒܦܪܣ ܚܙܘܐ ܐܘ ܐܝܟܐ ܕܗܘܐ. ܐܝ ܐܘܡܬܢܝܘܬܐ ܠܬ ܠܗ علاقة ܒܐܢ ܫܡܢ̈ܐ. ܐܝ ܡܬܘܢܝܘܬܐ ܟܐ ܗܘܝܐ ܕܚܐ ܗܘܐ ܟܝܘܐ ܕܘ ܥܡܐ ܕܪܘܚܐ. ܐܝ ܡܬܘܢܝܘܬܐ ܪܘܝܐ ܕܚܐ ܗܘܐ ܪܘܝܐ ܒܚܘܒܐ ܕܘ ܠܫܢܝܕܐ ܘܕܝ ܐܘܡܬܝܕܐ ܘܕܘ ܡܟܬܒ ܙܒܢܝܕܐ. ܘܕܠܝܬ ܡܕܐ ܒܘ ܥܠܡܢܐ ܕܩܕܪ ܕܡܘܝܕ ܐܝ ܚܘܒܬܐ ܡܘ ܒܪܢܫܢܐ. ܐܝܕܐ ܙܪܝܥܐ ܐܝ ܚܘܒܐ ܕܝ ܐܘܡܬܬܐ ܢܩܠܐ ܒܠܒܐ، ܐܝܕܐ ܪܚܡ ܠܗ ܐܘ ܥܡܝܕܐ، ܘܪܚܡ ܠܗ ܬܫܥܝܬܝܕܐ، ܘܪܚܡ ܠܗ ܐܘ ܠܫܢܝܕܐ، ܐܘ ܒܪܢܫܢܐ ܡܘܝܬܐ ܕܐܥܡܐ ܚܟܡܐ ܚܣ. ܠܝܢ ܟܐ ܡܬܢܚܝ ܗܢܝ ܕܟܐ ܝܬܒܝ ܥܡܐ. ܠܝܢ ܟܐ ܒܐ ܡܕܐ ܠܚܝܕܪܐ. ܠܐ ܒܣ ܟܐ ܡܘܝܕ، ܟܐ ܒܐ. ܘܗܘ ܕܐܒܐ ܓܠܒܐ ܚܝܦܐ ܟܬܝܐ. ܠܝܢ ܐܘ ܒܪܢܫܐ ܐܝ ܢܩܠܐ ܕܐܒܐ، ܟܐ ܒܐ ܐܘ ܙܒܢܝܕܐ، ܟܐ ܒܐ ܠܒܐ، ܟܐ ܒܐ ܐܘ ܡܠܝܕܐ، ܟܐ ܒܐ ܪܘܚܝܕܐ حتى ܒܚܪܝ. ܒܕܝܠܗ ܒمجادلة ܕܝ ܙܘܥܐ ܐܘܡܬܢܝܐ، ܥܡ ܚܒܪ̈ܢܝܕܐ ܡܩܡܝ̈ܐ ܕܥܠܝܡ̈ܐ، ܕܒܕܠܗ ܒمجادلة ܐܝ ܐܘܡܬܢܝܘܬܐ ܒܘ ܐܬܪܐ ܕܐܢܐ ܐܒܗ̈ܬܐ ܒܣܘܪܝܐ، ܝܠܝܦܐ، ܩܪܐ ܠܗ ܒܝܬ ܨܘܒܐ، Universität، ܘܗܘܝ ܡܠܦܢܐ، ܡܩܪܐ ܠܗ، ܒܚܪܝܬܐ ܐܙܠ ܠܗ ܗܘܠ ܐܡܪܝܟܐ، ܒܐܡܪܝܟܐ ܠܐ ܬܠܝܚ ܒܢܘܟܪܝܘܬܐ، ܚܕܡ ܠܗ ܥܠ ܟܬܒܐ ܚܘܒܐ ܕܘ ܐܬܪܐ ܕܝ ܐܘܡܬܐ، ܛܪܐ ܠܗ ܡܘ ܒܘܣܡܐ ܕܐܡܪܝܟܐ، ܘܕܥܪ ܠܘ ܐܬܪܐ ܕܐܢܐ ܐܒܗ̈ܬܐ ܕܦܐܫ ܬܡܐ، ܐܠܐ ܐܘ ܟܐܒܐ ܩܫܝܐ ܕܗܓܡ ܠܗ ܐܥܠܗ، ܘܐܫ ܫܪܛܐ ܕܐܝ ܡܟܢܐ ܕܘ ܐܬܪܐ ܓܒܝܪ ܢܩܠܐ ܚܪܝܬܐ، ܕܙܐ ܠܗ ܕܥܪ ܠܐܡܪܝܟܐ، ܘܥܠ ܟܬܒܐ ܓܠܒܐ ܩܘܝܐ، ܠܐ ܒܥܘܐ ܕܡܣܠܡ ܪܘܚܗ، ܣܘܝܡ ܪܘܚܗ ܙܥܝܦ، ܗܘܠ ܡܩܡ ܕܡܝܚܣܐ، ܒܫܒܐ ܒܝܪܚܐ، ܡܢ ܕܡܫܓܠ ܗܘܐ ܐܥܡܐ ܓܕ ܐܡܪ ܗܘܐ ܐܘ ܐܢܣܢܢܐ ܬܡܐ ܕܐ ܠܐ ܥܐܫ، ܬܡܐ ܥܝܪܘܬܐ ܠܐ ܡܫܦܥ ܠܗ، دائما ܗܘܠ ܝܘܡܝܕܐ ܐܚܪ̈ܝܐ، ܗܘ ܒܥܘܐ ܕܐܒܐ ܡܘܪܠ، ܗܘ ܒܥܘܐ ܕܐܒܐ ܚܘܒܐ، ܗܘ ܒܥܘܐ ܕܐܒܐ ܣܒܪܐ. ܠܐ ܛܘܪܐ ܗܘܐ ܕܐܢ ܢܫ̈ܐ ܡܦܬܟܪܝ ܐܒܐ ܟܐܒܐ ܝܘ ܓܠܙܡ ܝܘܩܕ ܠܗ ܒܝܐ ܐܥܠܗ، ܐܠܐ ܗܝ ܙܐ ܬܪܘܒܐ ܗܘܐ ܠܗ ܣܒܪܐ. ܒܪܢܫܐ ܕܡܫܦܥ ܠܗ ܡܝܪܘܬܐ ܒܚܝܢܝ، ܚܕܐ ܡܝ ܡܝܪܘܬܐ ܕܡܫܦܥ ܠܗ ܐܘ ܒܪܝܕܐ، ܒܥܘܡܪܐ ܕܥܠܝܡܘܬܐ، ܡܫܦܥ ܠܗ ܟܐܒܐ ܕܘ ܠܒܐ ܘܡܚܣܐ. ܠܝܬܐ ܡܕܐ ܨܥܒܬܪ ܠܒܒܐ ܠܐܡܐ، ܐܝ ܢܩܠܐ ܕܚܙܢ ܒܐܒܪܐ ܒܪܬܐ ܡܕܬ ܠܗ ܗܘܟܐ ܒܥܠܝܡܘܬܐ ܡܢ ܩܘܠܝ. ܒܣ ܠܐ ܬܘܪܐ ܐܘ ܣܒܪܝܕܐ ܘܚܝܠܝܕܐ ܘܢܩܠܐ ܚܪܝܬܐ ܦܐܫ ܒمجادلة. ܐܝ ܚܘܒܝܕܐ ܕܠܦܘ ܥܡܐ، ܘܐܘ ܥܡܐ ܕܡܚܣ ܠܗ ܒܚܘܒܬܐ ܕܝܕܗ، ܟܐ ܣܗܕܐ ܐܝ ܢܩܠܐ ܕܡܩܡ ܒܫܬܐ ܙܕ ܣܝܡ ܩܪܝܬܐ ܒܥܝܬܘܬܐ، ܒܚܘܕܪܐ ܘܒܫܘܬܘܬܐ ܕܘ ܥܡܝܕܢ ܟܠܗ، ܕܠܙܡ ܝܠܗ ܐܕܡܐ، ܒܠܟܐ ܩܕܪ ܚܠܨ ܡܘ ܟܝܘܢܐ ܕܝܕܗ، ܒܢ ܐܠܦܘ̈ܐ ܕܢܫ̈ܐ، ܐܙܢ ܒܚܐܪܘܬܬܐ، ܕܐܒܢ ܐܕܡܐ، يمكن ܐܬܐ ܐܕܡܐ ܕܢܫܐ ܐܥܠܗ، ܘܕܩܕܪ ܕܚܠܨ. ܛܘܒܬܢܐ ܝܐ ܐܘ ܒܪܢܫܐ، ܐܝ ܢܩܠܐ ܙܪܥ ܒܝܢܐ ܕܘ ܥܡܝܕܐ ܪܓܫܐ ܗܘܟܐ ܒܣܝܡܐ، ܘܕܡܢܩܠ ܡܐ ܒܝܢܬܝܗ، ܥܠ ܐܢܝ ܟܘܡܝܐ ܟܬܘܒܐ، ܗܢܐ ܕܟܬܝܐ ܡܠܝܐ ܚܘܒܐ، ܘܗܢܐ ܕܟܬܝܐ ܪܚܘܡܐ ܕܥܡܐ، ܘܗܢܐ ܕܟܬܝܐ ܟܬܘܒܐ ܕܙܡܝܪ̈ܬܐ ܡܡܪ̈ܐ، ܡܝ ܚܘܒܝܕܐ، ܦܪܝܣܝ ܠܗ ܒܘ ܩܢܝܝܕܐ، ܟܬܘ ܠܗ ܡܡܪ̈ܐ ܓܠܒܐ ܥܠ ܐܝ ܐܘܡܬܐ ܣܘܪܝܝܬܐ، ܘܟܬܘ ܠܗ ܙܡܝܪ̈ܬܐ ܓܠܒܐ ܠܐ ܙܡܪ̈ܐ. ܘܒܘ ܙܒܢܐ ܕܡܟܬܘܒܝ ܗܘܘ ܐ ܙܡܝܪ̈ܬܢܝ ܘܐ ܡܡܪ̈ܢܝ، ܘܕܒܕܠܗ ܚܬܐ ܐܠܗ ܘܠܐ ܚܒܪ̈ܢܝܕܐ ܕܙܡܪܝ ܒܘ ܠܫܢܐ ܣܘܪܝܝܐ، ܓܠܒܐ ܡܢܢ ܘܓܠܒܐ ܡܡܕܒܪ̈ܢܐ ܕܝ ܥܕܬܐ، ܣܩܘܒܠܝܐ ܗܘܝܢܐ ܠܫܒܢܝ ܕܠܐ ܡܙܡܪ ܒܘ ܠܫܢܐ ܣܘܪܝܝܐ، ܡܝܕܐ ܕܡܝܬܡܪ ܗܘܐ ܐܘ ܠܫܢܢܐ ܠܫܢܐ ܕܝ ܨܠܘܬܐ ܝܐ، ܠܐ ܬܝܐ ܕܝ ܙܡܪܬܐ. ܐܕܝܘܡ ܟܐ ܚܙܝܢܐ، ܠܐ ܒܠܚܘܕܐ ܐܘ ܙܘܥܐ ܐܬܘܪܝܐ، ܐܠܐ ܐܪܡܝܐ ܘܓܪܡܢܐ ܟܠ ܚܕ ܒܕܠܗ ܟܐ ܙܡܪ ܗܘܢ ܒܡܘܬ ܐ ܙܡܪ̈ܐ، ܘܬܢ ܢܫ̈ܐ ܐܘ ܥܕܠܐ ܗܘ ܟܐ ܡܪ ܡܕܐ ܟܡܝ ܛܘܬܪ ܡܢ ܕܐܬܐ ܢܫ̈ܐ ܩܘܪܕܝܐ ܘܛܝܝܐ ܘܓܪ ܢܫ̈ܐ ܙܡܪ ܒܡܫܬܘܬܝܕܢ، ܡܫܚܠܦܐ ܐܝ ܡܠܬܐ ܕܡܩܡ 30، 40 ܫܢ̈ܐ، 50 ܫܢ̈ܐ، ܐܕܝܘܡ حتى ܥܠ ܐܝ ܙܡܪܬܐ ܣܘܪܝܝܬܐ. ܒܣ ܐܡܐ ܕܢܢܝ ܕܡܛܢ ܠܘ ܗܘܝܐ، ܐܕܝܘܡ ܟܐ ܚܙܝܢܐ ܓܠܒܐ ܦܫܝܩܐ، ܠܐ ܗܘܟܐ ܓܠܒܐ ܒܢܝܚܘܬܐ ܡܛܢ ܠܘ ܕܪܓܢܐ، ܢܫ̈ܐ ܕܟܬ ܗܘܝܢܐ ܪܚܘܡܐ ܫܪܝܪܐ ܕܘ ܥܡܬܐ، ܕܝ ܙܡܪܬܬܐ، ܕܘ ܠܫܢܬܐ، ܡܐ حتى ܬܥܒܐ ܩܡ ܥܝܢܝܗ ܘܕܡܛܝܐ ܐܕܝܘܡ ܠܘ ܕܪܓܐ ܕܟܬܝܐ ܐܝ ܙܡܪܬܐ ܘܡܡܪܐ ܣܘܪܝܝܐ. ܐܕܝܘܡ 10 ܣܥܬ ܒܫܬ ܙܬܪ ܓܘ ܬܘ ܫܓܠܝܐ ܕܒܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܒܓܘܬܪܣܠܘ، ܐܝ ܣܥܬ ܒܫܬ ܓܘ ܬܘ ܬܚܪܙܬܐ ܕܝܠܢܝܬܐ ܓܘ ܡܝܣܘܡܐ ܐܝ ܥܙܝܕܐ ܘܕܘܟܪܢܝܕܐ، ܟܡܝܢܐ ܐܠܗܐ ܡܚܣܐ ܠܗ، ܘܐܠܗܐ ܡܘܙܕ ܗܘܟܐ ܥܠܝܡ̈ܐ، ܓܒܪ̈ܐ، ܢܫ̈ܐ، ܕܪܚܡܝ ܐܘ ܥܡܢܐ ܡܐ ܟܠܗ ܠܒܝܗ ܕܠܐ ܦܪܫܢܐ ܕܐܫܡܢ̈ܐ، ܕܗܘܢ ܟܝܘܐ ܕܘ ܕܡܗ ܕܘ ܥܡܢܗ، ܕܘ ܠܫܢܗ ܕܘ ܥܡܢܗ، ܘܕܘ ܡܟܬܒ ܙܒܢܗ ܕܘ ܥܡܢܗ. ܛܠܒܢܗ ܪܫܗ ܒܣܝܡܗ ܠܟܠܗ ܐܗܐ ܚܒܪ̈ܢܝܕܐ ܕܒܕܠܗ، ܐܝܕܐ ܠܝ ܡܛܟܣܬܗ، ܐܝܕܐ ܠܘ ܙܘܥܗ، ܠܘ ܚܘܝܕܗ، ܐܬܘܪܝܗ، ܘܠܟܠܗ ܐܗܐ ܥܠܝܡ̈ܐ ܕܟܬܢ̈ܐ ܐܘܡܬܢܝ̈ܐ ܕܟܐ ܪܚܡܝ ܓܒܪ̈ܐ ܐܘܡܬܢܝ̈ܐ ܗܘܟܐ ܒܝܢܐ ܕܘ ܥܡܬ̈ܐ، ܪܫܗ ܒܣܝܡܗ ܠܟܠܢ. ܘܐܠܗܐ ܡܚܣܐ ܠܗ ܘܒܐ ܠܗ ܡܠܟܘܬܗ ܫܡܝܢܝܬܗ. ܓܩܝܡܝܢܐ ܥܡ ܚܕ̈ܕܐ ܡܩܝܡܝܢܐ ܬܫܡܫܬܗ ܥܠ ܐܝ ܪܘܚܝܕܐ. ܘܓܡܝܬܗܘܐ ܣܬܐ ܦܟܗ ܕܪ̈ܚܡܐ ܩܘܡܐ ܕܘ ܬܪܥܗ ܕܝ ܥܕܬܗ، ܕܢܦܩܝܬܘ ܕܡܝܕܝܬܘ ܦܟܗ ܕܝ ܪ̈ܚܡܐ، ܘܕܡܝܬܘ ܐܠܗܐ ܡܚܣܐ ܠܗ. ܒܚܘܫܒܢܗ ܕܘܬܐ، ܐܒܘܢܐ ܩܫܐ عبد المسيح ܓܕܘܬܐ ܗܪܟܐ ܡܨܠܐ ܟܬܢ زيارة ܒܟܡܐ ولايات ܗܪܟܐ ܕܐܠܡܢܝܐ، ܡܘܟܐ ܐܘܢܗ ܠܬܢܗ ܗܪܟܐ ܒܝ ܥܕܬܗ، ܝܘܡܐ ܕܫܒܬܗ ܠܝܬ ܨܠܘܬܗ، ܒܣ ܝܘܡܐ ܕܚܘܫܒܗ ܨܦܪܝܬܗ، ܕܠܘ ܣܘܟܪܝܢܐ ܐܝ ܥܕܬܗ، ܟܬܠܗ ܠܘ ܐܒܘܢܐ إمكان، ܘܓܕܘܬܐ ܗܝܐ ܓܡܩܪܒ ܗܪܟܐ ܩܘܪܒܗ ܐܠܗܝܗ، ܐܠܗܐ ܡܒܪܟ ܥܠܝܟܘܢ. ܒܚܘܫܒܗ ܕܒܬܪܬܪ، ܝܥܢܝ 4 ܒܝܪܚܗ، ܠܬܠܢ ܨܠܘܬܗ. ܡܝܕܐ ܕܓܬܗܘܐ ܩܘܝܡܬܗ، ܓܡܝܣܡ ܩܘܝܡܬܗ ܕܘ ܣܝܦܗ ܒܠܟܝܩܐ. ܒܝ ܥܕܬܬ̈ܐ ܕܝܘܠܕܬܐ ܐܠܗܐ ܕܟܙܠܗ غلبة ܢܘܫ̈ܐ ܙܝܘܪ̈ܐ. ܒܡܐ ܐܠܦܘ̈ܬܐ ܕܢܘܫ̈ܐ ܟܠ ܫܢܬܗ، ܟܙܠܗ زيارة ܠܝ ܥܕܬܬ̈ܐ ܠܝ ܕܝܪ̈ܬܐ، ܟܡܬܝܩܢܗ ܐܢܐ ܫܝܕܢ ܣܬܐ ܡܪܟܐ ܡܓܒܝܢܐ ܡܐ ܕܠܒܪܘܟ ܣܬܐ ܐܙܕܢ ܢܩܠܐ ܬܪܬܝ، ܬܡܐ ܓܡܝܬܩܡ ܩܘܝܡܬܗ ܕܗܘܝܗ ܣܗܕܗ ܕܘ ܣܝܦܗ. ܠܝܘܡܐ ܕܚܘܫܒܗ 4 ܒܝܪܚܗ، ܓܕܡܝܥܝܪ ܐܘܛܘܒܘܣܐ، ܘܡܫܠܗ ܥܠ ܐܘ ܡܝܕܢܗ، ܘܒܪܝܕܢ ܐܚܘܢܝܢܐ ܐܘ ܢܘܪܝ ܐܝܙܝܘ، ܗܝܐ ܝܘ ܕܡܥܝܪ ܐ ܒܨܐ، ܓܟܘܬܘ ܐܢ ܫܡܘܢܐ، ܡܕ ܝܘܡܐ، ܗܘܠ ܚܘܫܒܗ ܐܚܪܢܗ ܠܐܚܪܢܗ، ܐܠܗܐ ܡܒܪܟ ܥܠܝܟܘ ܐܘ ܚܡܟܘ ܕܟܘܒܥ ܕܐܘܬܐ ܒܘ ܐܘܛܘܒܘܣ، ܕܙܢܘ ܠܬܡܐ ܕܚܘܕܪܝܢܐ، ܒܘ ܬܩܝܡܗ ܕܝ ܩܘܝܡܬܬ̈ܐ، ܓܬܗܘܐ ܗܘܟܐ ܟܕ هيكل، ܘܬܡܐ ܓܡܟܬܘ ܕܒܢ 1914، 15 ܣܝܡ ܣܝܦܗ ܥܠ ܐܘ ܥܡܢܗ، ܓܬܗܘܐ ܢܗܢܝ ܣܗܕ̈ܐ، ܠܐ ܙܒܢܐ ܕܓܕܘܬܐ ܘܠܐ ܕܘܪܐ ܕܓܕܘܬܐ، ܒܢ ܐܬܪ̈ܘܬܢܝ ܕܐܘܪܘܦܐ ܡܩܕ ܩܘܕܪܝܢܐ ܡܘܙܕܝܢܐ ܐ ܩܘܝܡܘܬܢܝ، حتى ܕܗܘܢ ܣܗܕ̈ܐ ܗܢܟ ܠܘ ܥܡܐ ܕܚܘܙܐ ܡܢ ܗܘܐ ܥܡܢܗ. ܐܚܢܢ ܒܠܟܐ ܥܕܘ ܟܘܕܥܝܢܐ، ܐܠܐ ܓܕܘܬܐ ܙܒܢܗ، ܕܠܘܐ ܡܝܕܘܢܐ ܟܬܝܒܐ ܡܩܝܕܐ ܡܪܣܡܐ، ܘܚܟܘ ܡܛܥܐ ܘتاريخ. ܥܠ ܐܘܟܐ، ܟܘܒܥܢܗ ܡܢܟܘ ܐܝܢܐ ܡܢܟܘ ܕܟܬܠܗ ܙܒܢܗ ܕܪܘܚܡ ܕܐܘܬܐ، 4 ܒܝܪܚܗ، ܘܚܘܫܒܢܗ ܕܐܘܬܐ ܠܘ ܒܚܪܢܗ، ܓܕܙܢܘ ܠܒܠܟܝܩܐ. ܠܫܒܘܢܝ ܕܐܘ ܡܚܣܝܢܗ ܢܝܢܘܣ ܐܚܘ، ܕܟܬܘܐ غلبة ܒܢ ܫܢܝܕܐ ܐܚܪ̈ܘܝܐ، ܡܚܪܓ ܠܗ غلبة ܬܥܒܗ énergie ܠܫܒܘܢܝ ܕܝ ܙܒܘܬܗ ܕܘ ܣܝܦܗ، ܡܘܟܐ ܣܬܐ ܒܘ ܝܘܡܢܗ ܣܡܠܢ ܐܘ ܬܕܟܪܝܕܐ ܗܪܟܐ، ܓܡܝܬܚܕ ܨܝܢܝ̈ܐ ܩܘܡܐ ܕܘ ܬܪܥܗ ܕܝ ܥܕܬܗ، ܘܐܝ ܨܝܢܝܬ̈ܐ ܓܡܝܬܚܪܓܘ ܒܠܚܘܕܐ ܠܝ ܙܒܘܬܗ ܕܝ ܩܘܝܡܬܬ̈ܐ، ܕܓܡܝܬܩܝܡܗ ܒܠܟܝܩܐ. ܐܠܗܐ ܡܒܪܟ ܥܠܝܟܘ، ܟܠ ܚܕ ܐܘ ܡܝܕܐ ܕܪܘܚܡ، ܐܫܡܗ غلبة، ܗܡ ܡܥܕܪܢܘܬܗ ܙܕܩܘܝܗ ܥܠ ܕܟܬܢܐ ܕܘ ܥܡܝܕܢ ܘܣܝܦܝܕܢ، ܗܡ ܣܬܐ ܚܝܪ ܡܪܚܡܢܘܬܗ ܕܚܕ ܩܘܕܪ ܕܣܘܝܡ ܠܫܒܘܢܝ ܕܡܥܘܢܝܢܐ ܠܚܕܘܕܐ. ܡܝܚܣܢ ܐܪܘܚܘܬܗ ܕܐ ܥܢܝܕܐ ܕܟܠܟܘ، ܐܠܗܐ ܡܫܘܐ ܠܗ ܡܠܟܘܬܝܕܐ ܐܫܡܝܘܢܝܬܗ، ܕܡܝܚܣܢ ܐܪܘܚܘܬܬܐ ܕܡܝܬܘ ܡܪܝܘ ܐܠܗܐ ܢܗܘܐ ܠܗ ܡܚܣܝܘܢܗ، ܐܠܗܐ ܡܚܣܐ. ܟܐܡܪܢܗ ܒܫܡܐ ܕܐ ܫܘܬܐܣܐ ܡܛܝܒܘܢܐ، ܕܝ ܬܚܪܙܬܬܝ ܕܘ ܕܘܟܪܢܗ، ܠܫܒܘܢܝ ܕܡܠܦܢܗ ܪܒܐ ܪܚܝܡܗ ܢܝܢܘܣ ܐܚܘ، ܣܝܦܗ ܣܢܬܐ، ܐܝ ܡܛܟܣܬܗ ܕܝܡܘܩܪܛܝܬܗ ܐܬܘܪܝܬܗ، ܘܚܘܝܕܗ ܐܬܘܪܝܗ ܕܐܠܡܢܝܐ ܘܪܝܦܝ ܡܨܥܝܬܗ، ܘܚܘܕܪܗ ܐܬܘܪܝܗ ܕܒܝܬ ܢܗܪܝܢ ܓܘܬܪܣܠܘ، ܕܡܛܝܒܐ ܐܘ ܕܘܟܪܢܗ ܕܘ ܡܠܦܢܝܕܢ ܐܘ ܪܒܐ ܢܝܢܘܣ ܐܚܘ، ܟܡܝܢܢܟܘ ܒܫܡܐ ܕܐ ܫܘܬܐܣܢܝ ܟܠܗ ܒܫܝܢܐ ܐܬܝܬܘ. ܡܩܘܡܐ ܟܠ ܡܕܐ ܩܝܡܝܢܐ ܥܠ ܐܝ ܪܘܚܗ ܕܘ ܡܢܘܚܗ ܩܛܢܬܗ ܕܫܬܩܗ، ܘܒܬܪ ܡܩܝܡܝܢܐ ܬܫܡܫܬܗ ܟܢܐ ܐܟܘ ܗܪܟܐ ܒܪܟ ܡܪܓܘܢ ܫܩܘܠܘ. ܗܘܕܝ. ܐܒܪܗܡ ܐܒܘ ܥܠ ܒܢܝܘ، ܗܠܠܘܝܐ. ܐܒܪܗܡ ܡܪܝܘ ܥܠ ܕܘܟܠܘ ܪܫ ܐܡܝܪܘ ܝܘܡܐ، ܗܠܠܘܝܐ. ܘܥܦܝܬ ܚܩܠܘܗ ܩܢܝܘܗ ܒܪܚܡܘ. ܒܫܡ ܐܒܐ ܘܒܪܘ ܘܪܘܚܐ ܩܕܝܫܐ، ܡܢ ܥܠܡ ܘܐܕܡ ܠܥܠܡ ܥܠܡܝܢ، ܐܡܝܢ. ܥܒܕܘ ܕܫܬܦ ܥܠ ܨܒܪܘ، ܥܠ ܕܘܟܠܘܢܐ ܕܥܝܢܘܢ ܩܘܠܘ ܚܝܘܢ ܥܝܢܝ، ܘܡܢ ܩܒܪܐ ܠܓܘ ܦܪܕܝܣܘܣ. ܒܠܟܘ ܡܢܚܡܘܢ ܘܫܒܚܐ ܕܢܚ ܡܢ ܪܘܡܘ ܡܚܐ ܡܝ̈ܬܐ، ܘܡܩܝܡ ܠܗ ܩܒܝܪ̈ܐ، ܩܘܝܡܝ ܫܘܝܘܝ ܕܥܢܝܕ̈ܐ ܡܢ ܓܘ ܩܒܪ̈ܐ، ܡܣܩܝ ܫܒܚܘ ܠܘܟ ܡܢܚܐ ܡܝ̈ܬܐ ܒܪܚܡܘ. ܐܒܐ ܘܠܒܪܘ ܘܠܪܘܚܐ ܩܕܝܫܐ. ܩܘܠܐ ܘܩܘܠܘ ܕܡܟ ܡܪܢ ܒܣܒܬܐ، ܟܠ ܕܘܟܦܐ ܫܘܬܐ ܕܡܐ ܚܝ. ܒܪܟ ܡܪܝ ܟܗܢܐ ܡܝܩܪܐ. ܫܢܘ ܐܬܬ ܐܒܘܢ ܩܫܝܫ ܥܝܣܩ، ܥܘܕܘ ܕܐܬܬ ܒܢܘܬܝܢܐ. ܟܡܬܝܩܢܘ ܟܠܝܢܐ ܕܥܝܘܝܢܐ، ܗܢ ܡܐ ܩܪܝܒܐ ܘܗܢ ܡܐ ܪܚܘܩܐ، ܠܘ ܡܠܦܘܢܘ ܪܒܘ ܡܫܡܗܘ ܢܝܢܘܣ ܐܚܘ. ܗܢ ܡܐܬܪܝܘܐ ܡܡܐ ܠܝܕܐ، ܘܗܢ ܡܐܬܪܝܘܐ ܡܙܡܪܝܘܬܐ ܕܣܡܠܐ، ܘܡܬܝܩܢܘ ܟܕܘܐ ܬܪܝ ܒܝܢܘܬܝ̈ܐ ܩܕ ܚܦܬܘ ܕܚܝܛܘ ܘܐܬܘܪܝܐ ܚܕܬܐ ܗܢܝ، ܝܥܢܝ ܠܝ ܬܚܡܢܢ ܒܘ ܢܘܩܙܐ ܕܚܡܢܐ ܕܠܘ ܟܝܟ ܒܗܘܢܐ ܘܒܠܒܐ ܘܕܙܪܥܐ ܐܝ ܚܘܒܘ ܕܐܝܡܬܘ. ܠܟܘܒܥܢܘ ܐܘܢܘ ܕܡܓܓܢܘ ܥܠ ܐܘܢܘ ܚܘ، ܐܠܘ ܟܝܬܘ ܗܪܟܐ ܡܠܘܢܐ، ܟܕܘܬܢ ܟܠ ܚܕ ܒܘ ܕܘܪܝܕܐ، ܡܬ ܡܚܠܨܢ ܐܝ ܬܚܪܙܬܘ ܒܬܪ ܩܝܡܝܢܐ ܓܙܢܘ ܠܝ ܩܝܠܝܬܘ ܚܪܝܬܘ، ܘܬܡܘ ܟܕܘܟܠܝܢܐ ܘܟܫܘܬܝܢܐ ܥܠ ܐܝ ܪܘܚܘ ܕܐܘܢܘ ܚܘ. ܘܥܕܘ ܟܘܩܘܪܢܘ ܠܝ ܩܡܝܬܘ ܕܘܬܐ ܚܒܪܘ ܥܙܝܙ ܓܪܫܘ، ܘܪܝܫܘܢܘ ܕܘ ܚܘܕܪܐ ܐܬܘܪܝܘ ܕܓܘ ܬܪܣܠܘ ܕܡܩܕܡ ܐܝ ܡܠܬܘ. ܦܩܘܕ. ܟܗܢܐ ܡܝܩܪܐ، ܐܚܘܢܘܢ̈ܐ ܡܬܠܘܢ̈ܐ ܕܫܘܬܘܣܐ، ܡܬܠܘܢ̈ܐ ܕܓܒܐ ܦܘܠܝܛܝܩܘܝܐ، ܡܘܬܒ̈ܐ ܕܥܕܬܐ ܐܒܗ̈ܬܐ، ܒܫܡܐ ܕܘ ܚܘܕܪܐ ܐܬܘܪܝܘ ܕܓܘ ܬܪܣܠܘ، ܟܘܡܪܢ ܟܠܟܘ ܫܝܢܘ ܒܫܠܘܡܐ ܘܐܬܘܬܘ ܠܘ ܝܘܡܢܘ ܕܟܬܝܘ ܒܘ ܕܘܟܪܢܐ ܕܘ ܐܚܘܢܝܕܢ ܡܝܩܪܐ ܢܝܢܘܣ ܐܚܘ، ܕܢܩܝܠ ܡܒܝܢܘܬܝܢܐ 15 ܬܡܙ، ܕܟܬܘܐ ܐܘ ܝܘܡܘ ܕܡܘܠܘܕܘ ܕܡܛܟܣܘ ܐܬܘܪܝܬܘ ܕܝܡܘܩܪܛܝܬܘ، ܟܬܘ، ܝܥܢܝ، ܕܗܘܝܘ ܬܕܡܪܬܘ، إنه ܗܩܐ ܐܘ ܫܚܨܢܘ ܕܟܬܘܐ ܕܪܘܚܡܘܐ ܐܝܡܬܝܕܐ ܐܘ ܥܡܝܕܐ، ܕܟܬܘܐ ܚܕ ܡܩܡܘܝܐ ܕܦܐܫ ܗܪܟܐ ܒܘ ܐܬܪܘ ܕܝ ܓܘܠܘܬܘ، ܡܡܛܟܣܐ ܩܡܘܝܐ ܕܢܩܝܠ ܒܥܝܢܝ ܝܘܡܘ ܡܒܝܢܘܬܝܢܐ. ܐܚܘܢܘܢ̈ܐ، ܐܚܘܬ̈ܐ، ܐܘ ܢܝܢܘܣ ܡܘܠܕ ܒܩܪܝܬܘ ܓܪܟܫܡܘ ܒ24 ܢܝܣܢ ܒ45، ܟܡܠ ܐܝ ܡܕܪܫܬܝܕܐ ܐܝ ܫܪܘܝܬܘ ܒܩܪܝܬܘ، ܒܬܪ ܢܩܝܠ ܠܝ ܡܕܝܢܬܘ ܕܝ ܩܡܫܠܘ ܕܡܟܡܠ ܐܝ ܡܕܪܫܬܝܕܐ ܒܬܪ ܡܘܨܐ ܕܢܫܬܘ ܒܠܝ ܒܟܠܘܪܝܐ، ܒ58 ܡܟܡܠ ܐܝ ܒܟܠܘܪܝܐ، ܒܬܪ ܒ61 ܡܛܟܣ، ܥܒܪ ܠܝ ܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ، ܘܓܘܐ ܕܘ ܦܠܚܘܢܝܕܐ ܗܘܝܠܗ ܐܝܕܥܬܘ ܐܘ ܚܒܪܘܬܘ ܥܡ ܚܒܪܘ ܐܒܓܪ ܡܠܘܠ، ܒ62 ܒܬܪ ܗܘܝܠܗ ܐܣܝܪܘܬܘ ܥܡ ܐܘ ܡܠܦܘܢܘ ܪܒܘ ܡܝܩܪܘ ܫܟܪܝ ܟܪܡܘܟܠܝ ܒܩܡܫܠܘ، ܘܥܠ ܐܘ ܕܪܒܝܕܐ ܥܒܪ ܥܠܝܡ̈ܐ ܘܥܠܝܡܘܬ̈ܐ ܓܠܒܐ ܠܘ ܕܪܒܘ ܕܥܒܕܠܗ ܐܝܒܗ ܠܝ ܡܛܟܣܘ ܐܬܘܪܝܬܘ. ܒ65 ܥܒܪ ܠܘ ܒܝܬ ܨܘܒܘ، ܠܘ ܦܪܥܘ ܕܝ ܡܘܕܥܢܘܬܘ ܒܘ ܫܡ، ܡܚܠܨܠܗ ܒܝ ܫܢܬܐ ܕ68 ܐܝ ܡܕܪܫܬܝܕܐ ܕܥܪ ܠܝ ܩܡܫܠܘ ܥܒܪ ܠܡܕܪܫܝܘܬܐ ܗܝ ܡܠܦܘܢܘ ܒܡܕܪܫܝܘܬܐ، ܗܘܠ ܫܢܬܐ ܕ1970 ܢܦܩ ܕܐܬܐ ܠܐܘܪܝܦܝ، ܠܐܠܡܢܝܐ. ܬܡܘ ܒܘ ܕܪܒܘ ܐܝ ܛܐܣܬܝܕܐ ܟܘ ܓܢܒܝܠܐ ܐܦܠܫܬܘܝܐ، ܟܬܘܐ ܐܝ ܛܐܣܬ ܟܬܘܐ ܗܝܐ ܐܝܒܐ، ܒܬܪ ܡܕܗܘܝ ܡܡܠܘ ܒܝܢ ܐܠܗ ܠܦܠܫܬܘܝܐ ܘܠܝܘܢܘܝܐ، ܬܡܘ ܡܪܦܠܗ ܐ ܫܚܨܬ ܩܕ ܢܝܢܘܣ ܟܬܘܐ ܒܓܘܐ ܕܝ ܛܐܣܬܘ، ܢܝܢܘܣ ܬܡܘ ܟܡܠܗ ܐܘ ܕܪܒܝܕܐ ܠܐܠܡܢܝܐ، ܡܐܠܡܢܝܐ ܐܙܠܗ ܒ71 ܡܛܝ ܠܫܝܟܓܘ. ܬܡܘ ܒܫܝܟܓܘ طبعا ܐܘ ܡܙܠܝܕܐ ܠܫܝܟܓܘ ܕܚܘܕܪ ܐܘܡܘ ܕܒܘ ܕܘ ܚܘܝܘܕܐ ܬܒܝܠܝܐ ܐܬܘܪܝܐ. ܬܡܐ ܗܘܝ ܗܕܡܐ ܒܘ ܚܘܝܘܕܐ ܬܒܝܠܝܐ ܐܬܘܪܝܐ، ܡܫܬܘܬܦ ܠܗ ܥܡ ܚܒܪ̈ܢܝܕܐ ܐܒܓܪ ܡܠܘܠ، ܨܠܝܒܐ ܐܠܝܐ، ܓܘܪܓ ܣܠܡܘܢ، ܕܡܚܬܐ ܐܘ ܛܟܣܐ ܕܘ ܓܒܐ ܕܐܫܘܪ. ܬܡܐ ܡܠܟ ܝܥܩܘܒ ܐܣܡܥܝܠ ܓܡܘܝܕܘ ܝܠܗ ܥܡ ܪܘܚܐ ܠܥܪܩ، ܒܣ ܬܡܐ ܟܡܝ ܡܠܟ ܐܣܡܥܝܠ ܕܥܪ ܒܘ ܗܢܐ ܒܝܘܪܢ ܝܕܐ ܒܛܝܠܐ ܕܥܪ ܠܥܪܩ. ܒ75 ܣܡܠܗ ܓܒܪ ܥܡܝ ܫܘܪܟܬܝܕܐ ܕܚܝ̈ܐ ܐܘܓܪܝܬ، ܒܩܠ. ܬܡܐ ܗܢܟ ܒܘ ܝܪܚܐ ܕܝ ܦܨܝܚܘܬܬܐ ܕܓܘܪܐ ܟܘܐ ܐܘ ܩܪܒܐ ܕܠܒܢܢ ܟܡܫܪܐ ܓܒܝܪ ܢܝܢܘܣ ܢܩܚܬܐ ܕܕܥܪ ܠܐܡܪܝܟܐ. ܗܘܠܗ ܬܡܐ ܐܪܒܥܐ ܐܒܢ̈ܐ. ܢܝܢܘܣ ܥܠ ܟܬܘܐ ܓܒܐ ܪܚܫܐ ܐܘܡܬܢܝܐ ܩܘܝܐ ܒܬܫ ܢܩܚܬܐ ܕܕܥܪ ܠܘ ܐܬܪܐ ܥܡ ܝܩܪܬܝܕܐ ܥܡ ܢܥܝ ܡܝܕܐ، ܦܬܚ ܠܗ ܫܘܓܠܢ̈ܐ ܐܒܥ ܕܦܘܫ ܒܘ ܐܬܪܐ، ܒܣ ܐܘܟ ܕܟܠܢܐ ܟܘܕܥܝܢܐ ܐܘܟ ܗܘܐ ܡܝܪܐ ܩܕ ܒܬܪ 15 ܫܢ̈ܐ ܗܝܐ ܒܘ ܐܬܪܐ ܩܕ ܐܒܐ ܦܐܫ ܓܒܝܪ ܢܝܢܘܣ ܢܩܚܬܐ ܕܕܥܪ ܠܓܠܘܬܐ ܘܢܩܝܠ ܡܒܝܢܬܝܢܐ ܚܕܡܠܢ ܒܘ ܝܪܚܐ ܬܡܙ، 15 ܬܡܙ، ܐܘ ܡܘܠܕܐ ܕܝܢܬܐ ܟܣܘ ܐܬܘܪܝܬܐ ܕܝܡܘܩܪܛܝܬܐ. ܢܩܚܬܐ ܟܘܒܢܐ ܚܘܣܘܝܐ ܟܠܝܟܘ، ܒܫܡܐ ܕܘ ܚܘܕܪܐ ܕܫܘܬܘܣܐ ܟܠܝܗܝ ܕܐܬܐ ܡܫܬܘܬܦܐ، ܟܘܒܢܐ ܬܘܕܝܘܬܐ ܣܢܐ ܠܘ ܓܒܪܐ ܠܘ ܓܪܫܐ ܕܝ ܟܡܝܪܐ، ܢܩܚܬܐ ܒܪܟ ܡܘܪ، ܬܘܕܝ ܓܠܒܐ ܠܫܡܥܬܟܘ. ܬܘܕܣܬܐ ܡܛܝ ܐܘ ܕܘܪܐ ܠܘ ܪܝܫܢܐ ܕܘ ܚܘܝܘܕܐ ܐܬܘܪܝܐ ܕܐܠܡܢܝܐ ܕܐܘܪܝܦܝ ܐܡܨܥܝܬܐ، ܡܝܩܪ ܫܠܝܡܘܢ ܝܘܢܢ. ܒܪܟ ܡܘܪ ܟܠܢ ܡܝܩܪ̈ܐ، ܒܪܟ ܪܡܫܐ ܐܚܘܬ̈ܐ ܘܐܚܘܢܘܢ̈ܐ ܡܝܩܪ̈ܐ، ܐܕܝܘܡ ܟܠܝܟܘ ܐܬܝܬܘ ܠܐܟܐ ܠܓܢ ܣܝܡܝܢܐ ܐܘ ܕܘܟܪܢܐ ܕܪܚܝܡܝܕܢ ܐܒܪܐ ܢܝܢܘܣ ܐܚܘ ܕܡܚܣܐ ܒܐܡܪܝܟܐ ܒܓܠܘܬܐ، ܘܟܬܘܐ ܐܠܗ ܐܝ ܓܠܘܬܐ ܒܝܘܡܐ ܕܚܠܝܩ ܢܝܢܘܣ ܐܚܘ ܗܘܠ ܡܚܣܐ ܐܘ ܣܡܐ ܕܚܝ̈ܐ. ܕܝܪܘ ܐܝܬ ܟܡܨܪ ܠܝ ܒܢܝܢܘܣ ܐܚܘ ܡܣܐܠܐ ܓܠܒܐ ܒܫܪܪܐ. ܗܘ ܗܘܐ ܠܗ ܡܘܕ ܡܥܒܪ ܠܝ ܒܝܢܬܐ ܟܣܘ ܐܬܘܪܝܬܐ ܕܝܡܘܩܪܛܝܬܐ. ܒܠܦܘܢܝ ܗܘܐ ܒܝ ܐܘܡܬܢܝܘܬܐ. ܒܠܦܘܢܐ ܕܝܕܝ ܗܘܐ ܣܬܐ ܗܘܣܐ ܟܡܨܪ ܠܗ ܐܘ ܚܒܘܪ ܘ35 ܩܪܝܘܬܐ ܥܡ ܩܪܝܘܬܐ ܕܟܬܘܝܐ ܚܠܦ ܕܝ ܩܡܫܠܘ، ܘܝ ܩܡܫܠܘ، ܘܝ ܚܣܟ. ܙܢܛܢ ܒܣ ܟܡܐ ܡܬܐ ܘܚܕ ܫܦܝܪܐ ܒܚܝܝܕܢ ܡܚܕܘܕܐ، ܘܕܣܝܡܝ ܠܗ ܢܝܢܘܣ ܐܚܘ ܒܚܝܝܕܐ ܣܬܐ، ܕܦܝܫܝ ܓܒܝ ܐܝܟ ܕܘܟܪܢܐ ܕܚܝܝܕܐ ܒܫܪܪܐ. ܢܝܢܘܣ ܐܚܘ ܐܝܢܐ ܩܕ ܟܬܘܐ ܒܝ ܩܡܫܠܘ، ܕܟܝܪܝ ܫܡܢ̈ܐ ܐܝܟ ܨܠܝܒܐ ܐܠܝܐ ܘܓܘܪܓ ܣܠܡܘܢ ܘܚܪ̈ܢܐ ܚܕܘܝܐ ܫܪܟܐ، ܟܡܚܢ ܗܘܐ ܒܘ ܚܝܡܐ ܕܘ ܩܝܛܐ ܘܒܘ ܩܘܪܐ ܕܘ ܣܦܪܐ. ܡܘܕ ܐܡܘ ܕܘ ܩܡܫܠܝ ܠܘ ܚܒܘܪ، ܟܬܘܐ ܐܝܢܐ ܩܝܟܐ ܐܡ مخابرات عبد الناصر، ܟܬܘܐ ܕܘ بعث ܐܡ مخابرات سوريا، إذاعة سوريا، ܡܢ ܝܘܡܐ ܕܝܘܡܐ ܒمخابرات ܕܝܕܐ. أغلب ܕܕܪܒܘܢܐ ܟܙܢ ܗܘܐ ܒܗܠܟܘ. ܟܡܡܛܢ ܗܘܐ ܥܡܝܗܝ ܚܕ ܒܘܝܘܢܐ، ܐܘ ܒܘܝܘܢܐ ܕܢܦܩ ܗܘܐ ܒܝܢܬܐ ܟܣܬܘ، ܕܡܩܪܘ ܐܘ ܥܡܐ ܠܚܕܘܕܐ. ܕܘܕܥܝܬܘ ܓܠܒܐ ܛܒܐ، ܐܝ حركة ܐܘܡܬܢܝܬܐ، ܐܘ ܙܘܥܐ ܐܘܡܬܢܝܐ ܕܝܠܗ ܒܦܠܚܘܢܝܬܐ. ܐܢܐ ܟܘܬ ܒܘܠܝ ܐܝܟ ܠܝܡܘ ܢܥܝܡܘ ܒܘ ܚܒܘܪ، ܐܡܐ ܕܠܚܘܝܐ ܟܡܝ ܗܘܐ ܠܐ ܛܘܪܘܝܐ، ܠܐ ܡܗܪܓܘܝܐ، ܗܢܝ ܐܬܘܟ ܠܟܝ. لأنه ܐܘ ܚܒܘܪ ܐܬܘܟ ܠܟܝ، ܡܨܪܘ ܥܡܝܗܝ، ܘܟܡܝ ܗܢܝ ܐܬܘܟ ܠܟܝ. ܘܐܬܘܟ ܠܟܝ، ܟܡܝ ܗܘܐ ܠܐ ܡܕܠܚܘܝܐ، ܗܢܝ ܐܩܪܫ ܕܢܫܘܬܝ. ܐܘ ܚܘܐ ܐܝܢܐ ܩܬܝ ܒܙܒܘܬܘ ܓܒܝ. ܡܬܝܩܢ ܒܚܝܝܕܝ ܟܠܗ ܠܝܬ إنسان ܕܟܬܘܐ ܠܗ ܝܘܩܪܐ ܕܡܩܪܘ ܐܩܪܫ ܥܡ ܐܬܘܟ ܠܟܝ ܐܝܟ ܢܝܢܘܣ ܐܚܘ. ܠܘ ܩܝܡܐ ܗܝܟ ܘܠܐ ܒܪܢܫܐ. ܢܝܢܘܣ ܐܚܘ ܬܥܒ ܓܠܒܐ. ܬܥܒ ܓܠܒܐ ܒܘ ܚܒܘܪ. ܬܥܒ ܒܝ ܚܣܟܐ. ܬܥܒ ܒܝ ܩܡܫܠܘ. ܬܥܒ ܥܡ ܚܒܪ̈ܘܢܐ ܕܟܬܘܝܐ ܠܘ ܫܪܝܪܐ. ܬܥܒ ܒܘ ܚܩܠܐ ܐܘܡܬܢܝܐ ܓܠܒܐ ܓܠܒܐ. ܟܘܬ ܒܘܠܝ ܚܡܐ ܟܢܘܫܝܐ ܣܝܡܝ ܠܢ ܟܢܘܫܝܐ ܕܬܠܬܘܐ. ܒܚܙܝܟܐ، ܟܬܒܐ ܐܒܐ ܒܘ ܢܘܩܘܣܐ، ܒܘ ܢܘܩܘܣܐ، 10 ܗܘܠ 15 ܠܗ ܡܪܕܝܢܘܝܐ. ܗܘܠ ܡܐ اتفق ܠܢ ܬܣܝܡܝܢܐ ܐܘ ܟܢܘܫܝܐ ܒܚܣܟܐ. ܐܝܢܐ ܩܐܝܟܐ ܚܣܟܐ ܟܬܒܐ ܐܝ ܩܢܛܪܘܢ ܕܓܙܪܬܐ ܬܡܐ ܘܥܡ ܡܕܪܫܘܬܐ. قسم ܕܡܠܦܘܢܐ ܕܝܠܦܝܘ ܒܡܕܪܫܘܬܐ ܬܡܐ. ܐܡܪ ܟܠܝ ܐܘ جيران ܕܝܕܘܟ ܡܚܘܝ ܡܪܕܝܢܘܝܐ ܡܪܠܝ ܒܝܠܐ، ܒܣ ܡܢ ܕܚܘ ܠܟܠܗ علاقة ܒܐܘܡܬܘܟ، ܐܡܪ ܓܡ ܠܝ. ܕܘܡܝܢܐ، ܐܚܢܐ ܐܬܝܢܐ ܡܢ ܩܡܫܠܘ، ܟܬܥܐ ܚܪܟܐ ܥܠܝܡܐ، ܟܬܠܗ ܚܘܬܐ، ܟܛܠܒܝܢܐ ܠܗ ܠܘ ܨܠܝܒܐ. ܒܘ ܨܠܝܒܐ، ܐܬܐ ܥܡܝܣܐ ܒܘ ܟܢܘܫܝܘܝܐ ܬܘܝܢܐ، ܡܦܗܡ ܠܢ ܠܘ ܙܠܡ إنه ܟܬ ܩܬܪܘ غلبة ܪܒܐ. ܓܕܘ ܩܛܠܘܣܬܐ، ܠܘ ܟܒܥܝ ܕܘܒܝ ܐܝܟܐ ܟܟܠ ܬܡܐ. ܗܘ ܟܬܒܐ ܐܝܟܐ ܟܟܠ، ܟܬܒܐ ܚܘܬܐ، ܟܬܒܐ ܚܡܐ ܫܪܝܪܐ ܡܟܒܘܪܐ ܕܡܬܬܣܬܐ ܕܒܬܥܝܬܘܢܣܬܐ ܒܠܟܐ، ܐܕܡ ܕܢܝܐܝܠ ܗܘܡܠ. ܐܕܡ ܕܢܝܐܝܠ ܗܘܡܠ، ܘܢܝܢܘܣ ܐܚܘ، ܘܐܚܪܘܢ ܢܢܝ ܟܠܝܗܝ، ܟܬܒܐ ܪܘܦܘܚܐ، ܒܫܘܪܐ ܒܫܘܪܐ. ܝܐ ܬܘܝܢܐ ܒܩܠܝܬܘ ܒܠܟܐ ܚܕ ܦܠܓܐ ܕܐܬܐ ܗܘܐ، ܒܠܟܐ 35 ܥܠܝܡ̈ܐ ܘܥܠܝܡܘܬܐ. ܟܬܒܐ ܬܠܬܐ ܥܠܝܡܘܬܐ ܒܢܘܬܐ ܝܢܣܬܐ. ܢܝܢܘܣ ܗܘܠܗ ܬܪܓܘܡܐ، ܐܚܪܘܢ ܫܓܝܠܝ، ܘܗܢܐ ܗܘܐ ܐܘ ܟܢܘܫܝܐ ܩܡܘܝܐ ܣܝܡ ܒܝܢ ܕܘ ܚܒܘܪ، ܘܕܝ ܩܡܫܠܘ، ܘܕܝ ܚܣܟܐ، ܒܘ ܚܩܠܐ ܕܦܠܚܘܢܐ ܐܘܡܬܢܘܝܐ. ܐܙܠ ܚܝܐ غلبة، ܘܗܘܝ ܩܬܪܐ غلبة ܘܥܡܝܠܢ ܬܡܐ. ܘܦܬܝܚܝ ܕܪܒܘܢܐ ܚܕܬܐ، ܦܐܫ ܩܐܝܟܐ ܗܝܕܝ ܗܝܕܝ، ܥܒܝܪܘ ܐܝ ܫܡܘܪ ܡܫܓܠܝܐ، ܐܬܢ ܐܙܡܝܪܘܬܐ ܐܘܡܬܢܘܝܐ. ܦܐܫ ܟܙܢ ܗܘܐ ܩܦܠܐ ܕܡܥܠܝܡ̈ܐ ܕܡܘ ܚܒܘܪ، ܒܠܐ ܡܫܬܘܬܐ ܕܝ ܩܡܫܠܘ ܐܢ ܩܕ ܣܡܝ ܗܘܐ ܚܓܐ ܘܡܫܬܘܬܐ ܬܡܐ، ܘܡܙܡܪ ܗܘܐ ܐܒܝܐ ܒܣ ܟܘܪܡܢܓܝ، ܘܠܐ ܥܪܒܝ، ܘܗܝܕܝ ܗܝܕܝ ܥܒܝܪܘ ܐܙܡܪܬܐ ܐܘܡܬܢܝܬܐ، ܒܠܫܢܐ ܣܘܪܝܝܐ، ܒܡܫܬܘܬܐ ܕܐܚܘܢܘܢ ܡܥܪܒܘܝܐ ܒܩܡܫܠܘ، ܘܠܐ ܒܕܝܪܟܐ، ܘܠܐ ܐܝܟܘ ܕܒܢܬ. ܢܝܢܘܣ ܐܚܘ ܠܝܬ ܗܘܐ إنسان، ܟܬܒܐ ܠܗ ܚܡܐ ܕܝ ܒܪܘܚܝܬܐ، ܟܬܒܐ ܡܟܝܟܘܬܝܬܐ. ܟܬܒܐ ܠܗ دوام ܠܝ. ܗܡܫܐ ܟܡܝܠܐ ܒܣܘܪܝܝܐ، ܟܬܒܐ ܠܗ ܚܕ ܪܘܚܐ ܕܝ ܒܣܝܡܘܬܐ، ܕܝ ܡܟܝܟܘܬܐ. ܡܝܟܡ ܟܘ ܐܫܢܐ ܗܠܟܐ ܝܐ ܬܘܝܢܐ ܥܡ ܢܝܢܘܣ ܐܚܘ، ܘܒܬܪ ܐܬܐ ܦܠܝ. ܒܫܓܠܢܐ ܟܡܐ مسائل ܡܚܝܐ ܢܝܢܘܣ ܐܚܘ ܕܥܝܬܘ، ܡܢܝ ܢܝܢܘܣ ܐܚܘ ܒܫܘܪܐ. ܐܙܠܘ ܠܒܝܬ ܥܬܝܩܐ ܕܒܪܠܝܢ. ܡܢ ܕܚܙܐ ܠܗ ܒܝܬ ܥܬܝܩܐ ܕܒܪܠܝܢ ܘموزيوم، ܟܘܕܐ ܟܠ ܚܕ ܐܘ ܠܐ ܡܨܐ، ܐܝܟܘ ܝܘ ܠܐ ܡܨܐ، ܠܐ. ܘܙܠܡܝܬܢ ܗܢܘ ܟܬ ܒܘ موزيوم ܒܪܠܝܢ، ܬܪܝ ܦܠܩ̈ܐ غلبة ܪܒܐ. ܥܒܝܪܢܐ ܬܡܐ، ܦܐ ܢܝܢܘܣ ܐܙܠ ܒܪܝܐ ܩܘܡ ܕܘ ܬܘܪܐ، ܘܟܠܐ ܩܘܡܐ ܐܬܢ ܡܟܡܠ ܐ Schutzmänner، ܝܥܢܝ ܬܣܝܡܝ حراسة ܬܡܐ، nein، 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 ܐܡܪ ܟܠܝ دقايق، ܐܡܪ ܐܘܢ ܟܬܠܗ ܫܓܠܝܐ ܥܡ ܬܘܪܐ. ܦܐ ܗܘ ܟܠܐ ܚܕ ܚܘܝܪܐ ܐܡܪ ܐܝ ܕܪܒܐ ܝܥܢܝ. ܦܐ ܐܬܐ ܐܘ ܙܠܡܐ ܐܡܪ ܐܠܝ ܫܘܩܘܢܐ ܟܝܒܘܟ ܐܠܡܢܝ؟ ܐܡܪ ܝܐ. ܝܐ ܐܡܪ was will der? Er möchte gerne mit dem Tier sprechen. Geht das? ܠܘ ܟܕܢܐ. ܘܢܝܢܘܣ ܐܚܘ ܟܠܐ، ܝܬܒ، ܩܐܡ، ܗܙܠܗ ܩܪܥܐ، ܫܓܝܠ. ܘܟܡܫܓܠ. ܗܝܕܝ ܚܙܝܢܐ ܠܙܐ ܟܡܐ دقايق، ܐܬܢ ܒܠܟܐ 12 ܡܐ حراس ܬܡܐ، ܘܟܠܢ ܚܕܘܪܐ ܚܘܙܢ ܡܟܣܘܝܐ. ܫܓܝܠ، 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 ܒܬܪ ܩܐܡ ܐܬܐ ܙܝܠ. ܦܐ ܐܬܐ ܐܘ ܡܕܒܪܢܐ، ܐܬܐ ܐܡܪ Entschuldigen Sie mal, was ist da passiert? ܡܫܢܘ ܠܘ ܟܕܢܐ ܡܣܬܐ. ܦܐ ܢܝܢܘܣ ܐܡܪ ܡܪܠܗ، ܠܐ ܡܫܓܠܢܐ ܟܠ ܡܢܕܝ ܡܢ ܐܘ ܡܪܠܝ ܐܠܗ ܘܡܢ ܗܘ ܡܪܠܗ ܐܠܝ. ܒܠܐ ܚܕ ܡܢܕܝ ܡܪܠܝ ܐܠܗ ܠܬܘܪܐ، ܦܗܡܢܝ غلبة ܬܘܪܐ. ܡܪܠܝ ܐܠܗ ܐܚܘܢܐ ܫܘܩܘܢܐ غلبة، ܢܛܪܓܝ ܟܗܠܝܬܐ. 2050 ܓܕܘܪܐ ܒܝܬ ܢܗܪܝܢ. ܗܘ ܡܕܥܪ ܠܗ ܐܡܪ ܩܝ ܗܢܘ ܙܠܡܢܐ ܠܢܝܢܘܣ ܐܚܘ. ܩܝ ܗܢܘ ܓܘܪܐ ܕܢܘ ܐܬܘܪܝܐ؟ ܡܪܠܝ ܐܝ، ܗܢܘ ܐܘ ܓܘܪܐ ܕܢܘ ܐܬܘܪܝܐ. ܦܐ ܟܠܐ ܐܡܪ ܟܠܝ ܟܙܝܬ ܡܡܛܝܢܐ ܐܝ ܡܕܒܪܢܝܬܐ ܕܘ موزيوم. ܘܐܬܝܐ ܓܗܝ ܚܘܛܒܝ ܐܬܝܐ. ܗܝ ܡܚܟܐ ܠܗ ܐܡܪ. ܝܥܢܝ ܗܢܝ ܐ حراس ܦܐܫ ܓܘܪܫܝ ܣܘܠܛܘܬܐ ܕܢܝܢܘܣ، إنه ܗܢܘ ܐܘ ܓܘܪܐ ܕܢܘ ܐܬܘܪܝܐ، ܫܓܝܠ ܥܡ ܐܘ ܠܐ ܡܨܐ، ܒܘ متحف ܒܪܠܝܢ. ܢܝܢܘܣ ܐܚܘ ܒܪܘܚܝܬܐ ܡܟܝܟܬܐ، ܩܕܪ ܬܘܪ ܫܘܪܢܐ غلبة. ܫܘܓܘܢܐ ܕܦܠܝܓܘܬܐ ܕܟܬܝܒܐ ܥܡܝܬܢ. ܢܝܢܘܣ ܐܚܘ ܠܝܬ ܗܘܐ ܐܒܪܐ ܕܥܕܬܐ ܣܘܪܝܝܬܐ ܬܢܐ ܒܣ. ܟܬܒܐ ܐܒܪܐ ܕܥܕܬܐ ܡܕܢܚܝܬܐ. ܟܬܒܐ ܐܒܪܐ ܕܥܕܬܐ ܕܥܡܝܬܢ ܟܠܝܗܝ. ܠܝܬ ܐܘ ܡܘܪܐ ܒܚ ܥܐܕܐ ܘܥܡܝܕܢ ܕܩܬܪ ܬܒܪ ܐܫܘܪܘܢܝܐ ܟܠܝܐ، ܐܝܟ ܢܝܢܘܣ ܐܚܘ. ܢܝܢܘܣ ܐܚܘ ܠܝܬ ܗܘܐ ܒܣ ܐܘܡܘܪܐ، ܟܝܬ ܗܘܐ ܙܡܘܪܐ، ܟܝܬ ܗܘܐ ܦܘܠܝܛܝܩܐ، ܟܝܬ ܗܘܐ ܟܬܘܒܐ، ܟܝܬ ܗܘܐ إنسان ܩܐܡ ܘܡܩܡ ܠܗ جيل ܒܬܪ ܡܢܗ. ܟܝܬ ܠܝ ܐܝܩܘܪܐ ܓܠܒܐ ܪܘܚܝܣܬܐ ܐܘܠ ܢܝܢܘܣܬܐ، إنه ܡܡܬܠ ܢܝܢܘܣ ܗܘܝ ܠܗ ܠܝܢܐ. ܦܐܫܝ ܐܟܐ ܕܡܬܠ ܠܗ ܒܝܢܐ. ܢܝܢܘܣ ܐܚܘ ܟܝܬ ܗܘܐ ܟܪܝܛܝܩܐ، ܟܝܬ ܗܘܐ إنسان ܠܐ ܡܩܒܠ ܗܘܐ ܗܝܟ ܒܗܝܐ، ܐܝ ܙܘܠܡܝܐ، ܐܝ ܙܘܠܡܝܐ ܥܠ ܚܕܘܕܐ. ܘܟܝܬ ܗܘܐ على طول ܩܠܒܗ ܘܠܒܗ ܘܟܠ ܕܘܟܬܐ ܟܝܬ ܠܗ ܙܕܐ ܐܝ ܚܕܘܝܘܬܐ. ܐܝ ܚܕܘܝܘܬܐ ܕܘ ܥܡܢܘ. لأنه ܐܝ ܦܠܝܓܘܬܐ ܟܝܬ ܠܗ ܒܘ ܥܡܢܘ، ܛܠܗ ܒܘ ܥܡܢܘ ܡܢ ܝܘܡܐ ܕܝܘܡܐ ܗܘܠ ܐܕܝܘܡ ܘܣܬܐ. ܢܝܢܘܣ ܐܚܘ ܟܝܬ ܗܘܐ ܒܣܘܪܝܐ، ܘܟܝܬ ܗܘܐ ܒܛܘܪ ܥܒܕܝܢ، ܘܐܙܠ ܡܘܨܠ، ܘܐܙܠ ܕܗܘܟ، ܘܐܙܠ ܐܘܪܡܝ، ܘܐܙܠ ܚܟܪܝ، ܘܐܙܠ ܠܕܘܟܘܬܐ ܟܠܝܐ ܕܥܡܝܕܢ ܩܐܡ ܐܦܐ. ܘܟܬܒ ܠܗ ܥܠܝܗ ܟܠܝܐ. ܢܝܢܘܣ ܐܚܘ ܩܬܪ ܕܡܠܬܡ ܐܘ ܥܡܢܘ ܒܚܒܪܐ ܓܠܒܐ بسيط. ܟܠ ܚܕ ܡܢܢܐ ܦܗܡ ܠܗ ܓܠܒܐ ܛܘ. ܠܐ ܟܒܥܝ ܗܘܝܢܐ ܠܐ ܕܘܠܡܢܫܪ، ܘܠܐ ܟܒܥܝ ܗܘܝܢܐ ܠܐ قاموس، ܘܠܐ ܟܒܥܝ ܗܘܝܢܐ ܬܡܝ ܕܦܗܡܝ ܢܝܢܘܣ ܐܚܘ ܒܟܘܒܐ. ܒܓܚܟܘ ܘܒܣܝܡܘܬܘ ܒܠܐ ܒܫܪܫܐ. ܗܘ ܫܪܫܐ ܟܠ ܚܕ ܡܢܢܐ ܕܘܕܐ ܐܝ ܐܘܡܬܬܐ ܡܟܘܒܐ. ܢܝܢܘܣ ܐܚܘ ܠܝܬ ܗܘܐ ܐܘܡܘܪܐ ܐܝܟ ܚܪ̈ܢܐ ܕܟܬܒ ܠܗ. ܟܬܪܝ شخصات ܟܡܢܘ ܒܬܫܥܝܬܘ ܓܡ ܛܟܣܬܝܕܢ، ܕܠܬܐ ܝܘܩܪܐ ܚܕܘܬܝܐ ܒܘ ܦܠܚܘܢܘ لجنة تقريب ܕܘ ܥܡܐ ܠܚܕܘܕܐ. ܐܕܡ ܕܢܝܐܝܠ ܗܘܡܐ ܘܢܝܢܘܣ ܐܚܘ ܐܬܪܬܝ. ܐܕܡ ܕܢܝܐܝܠ ܗܘܡܐ ܒܠܟܐ ܐܠܝܟܘ ܠܝܬܘ ܝܕܝܥܐ إنه ܐܙܠ ܐܘܣܬܪܠܝܐ ܘܗܘ ܣܬܐ ܟܐ ܝܘܠܗ ܘܟܠܗ ܐܕܝܘܡ ܬܡܐ ܣܬܐ. ܐܕܡ ܕܢܝܐܝܠ ܗܘܡܐ ܩܐܡ ܒܘ ܚܒܘܪ. ܘܐܬܪܬܝ ܟܝܬ ܗܘܝܐ ܓܠܒܐ ܒܪܢܘܫܐ، ܕܟܝܬ ܗܘܝܐ ܓܠܒܐ ܠܫܢܘ ܝܪܝܟܘ. ܒܣ ܐܘ ܠܫܢܘ ܝܪܝܟܢܘ ܠܝܬ ܗܘܐ ܒܣ ܡܚܛܝ ܗܘܐ ܠܗ ܥܠ ܬܫܥܝܬܘ ܒܫܟܠܢܘ، ܕܡܡܛܝ ܗܘܐ ܠܗ ܠܢܘܫܐ ܣܬܐ. ܗܟܐ ܒܡܫܬܘܬܐ، ܗܟܐ ܒܚܓܐ ܐܘܡܬܢܘܝܐ، ܗܟܐ ܒܟܬܒܝܘܬܐ، ܗܟܐ ܒܬܘܪܓܘܡܐ، ܗܟܐ ܒܟܠ ܡܢܕܝ ܟܝܬ ܠܗ ܟܝܟܐ ܐܬܘܪܐ ܒܘ ܥܡܝܕܢ. ܟܘܢ ܐܫܘܬܘܣܐ ܐܘܡܬܢܘܝܐ ܡܩܕ ܣܝܡܝ ܡܩܕ ܕܘܒܢ، ܠܐ ܩܕܪܢ ܕܘܒܢ ܐܘ حق ܢܝܢܘܣ ܐܚܘ. ܠܝܬ ܒܪܢܘܫܐ ܕܬܥܒ ܚܕܘܬܐ. ܢܝܢܘܣ ܐܚܘ ܟܝܬ ܗܘܐ ܒܪܢܘܫܐ ܐܘܡܬܢܘܝܐ، ܠܐ ܓܒܘܢܘܝܐ. ܠܝܬ ܗܘܐ ܢܝܢܘܣ ܐܚܘ ܓܡ ܛܟܣܬܘ ܕܬܢܘ ܒܣ. ܢܝܢܘܣ ܐܚܘ ܟܝܬ ܗܘܐ ܐܒܪܘ ܕܐܝܘܐ، ܟܝܬ ܗܘܐ ܐܒܪܘ ܕܘ ܙܘܥܐ، ܟܝܬ ܗܘܐ ܐܒܪܘ ܕܓܒܐ ܕܐܫܘܪ، ܟܝܬ ܗܘܐ ܓܒܐ ܕܚܘܝܘܕܐ، ܟܝܬ ܗܘܐ ܓܒܐ ܕAssyrian Federation ܒܐܡܪܝܟܐ ܘܒܐܘܣܬܪܠܝܐ ܘܐܝܟܐ ܕܒܥܝܢܐ ܣܬܐ. ܠܝܬ قوة ܐܕܝܘܡ ܕܐܬܝܘ ܕܦܠܓܘ ܡܢ ܬܫܥܝܬܐ ܕܢܝܢܘܣ ܐܚܘ ܣܝܡܘ ܠܗ ܥܡܝܕܢ. ܒܓܠܒܐ ܦܨܝܚܘܬܐ ܪܒܬܐ ܚܪ ܠܝ ܒܫܘܪܐ ܒܢܘ ܠܗ ܟܠܝܐ. ܐܡܐ ܣܝܬ ܟܬܝܒܝ ܥܠ ܢܝܢܘܣ ܐܚܘ، ܡܫܘܬܦܝܬܐ ܕܟܠܝܐ ܟܝܬ ܠܝ ܐܝܩܘܪܐ. ܘܐܢܐ ܒܫܘܪܐ ܣܬܐ ܟܝܬ ܠܝ ܐܝܩܘܪܐ ܓܠܒܐ ܓܠܒܐ ܦܨܝܚܘܬܐ ܣܬܐ ܟܝܬ ܠܝ. ܘܟܝܬ ܠܝ ܣܬܐ شرف ܗܝܒܝ ܕܡܢܘ ܣܬܐ، إنه ܡܝܟܢ ܟܒܘ ܐܫܢܐ ܒܘ ܚܘܕܪܢܘ. ܒܝܬܘܬܬܐ ܗܪܟܐ. ܝܬܒܝܢܐ ܥܡ ܢܝܢܘܣ ܐܚܘ، ܥܡ ܢܝܢܐ ܥܒܕ ܐܠܚܕ ܠܚܕܘ، ܥܡ ܚܒܪܘܢܐ ܓܠܒܐ ܟܬܪܟܐ ܝܬܝܒܐ. ܙܡܪܠܢ، ܡܨܦܩܠܢ، ܓܚܟܝܢܐ، ܣܡܠܢ ܨܘܪܬܘܬܐ، ܦܨܚܝܢܐ ܥܡ ܚܕܘܕܐ، ܘܒܬܪ ܟܐ ܢܝܢܘܣ ܐܚܘ ܐܙܠ ܘܡܪܟܐ ܐܙܠ ܐܡܪܝܟܐ. ܐܚܘܢܢ ܡܢ ܝܘ ܙܡܘܬܘ ܢܝܢܘܣ ܐܚܘ غير ܡܢܗ. ܢܝܢܘܣ ܐܚܘ ܗܘܠܗ ܡܬܠܘ ܓܠܒܐ ܛܘܒܘ ܐܠܝܢܐ ܟܠܝܢܐ. ܕܝܢܢܘ ܐܝܬ ܠܚܒܪܘܢܐ ܕܟܬܢܐ ܒܦܠܚܘܢܐ ܐܘܡܬܢܘܝܐ. ܠܐ ܦܐܫ ܟܝܒܢ ܦܝܫܝܢܐ ܚܕ ܟܬܘܐ. ܢܥܘܡ ܦܐܝܩ، ܦܪܝܕ ܢܙܗܐ ܘܫܪܟܘ. ܐܙܢܐ. ܗܢܝ ܟܬܢܐ ܟܬܘܒܐ، ܟܬܢܐ ܟܫܝܪܐ، ܘܕܘܪܬܐ ܟܬܘܐ 19 ܥܨܪܐ. ܐܚܢܐ ܥܕܘ ܥܒܪܝܢܐ ܒܕܘܪܐ ܕ11. ܐܕܝܘܡ ܟܬܠܢ ܣܗܕ̈ܐ ܘܟܬܠܢ ܓܒܘܪ̈ܐ ܕܟܬܘܒܐ ܕܡܝܬܝ. ܦܠܝܬܝܘ ܟܡܢ ܢܦܫ ܕܡܛܝ ܐܘ ܙܒܢܘ ܕܡܝܬܝܢܐ ܗܢܝ ܣܬܐ ܐܕܝܘܡ ܒܝܠܗ. ܘܓܝܠܝܕܢ ܡܬܠ ܢܥܘܡ ܦܐܝܩ ܘܦܪܝܕ ܢܙܗܐ ܘܫܪܟܘ. ܠܓܢ ܬܫܥܝܬܐ ܐܘܡܬܢܝܬܐ. ܠܓܢ ܡܪܕܘܬܐ ܐܘܡܬܢܝܬܐ. ܒܠܐ ܐܕܝܘܡ ܟܬܠܢ ܣܬܐ ܐܬܢ ܥܠܝܡ̈ܐ ܘܥܠܝܡܘܬܐ ܕܥܒܝܠܝ ܒܦܠܚܘܢܘ ܘܕܩܛܝܠܝ ܘܡܝܬܝ ܣܬܐ. ܠܐ ܟܒܥܢ ܕܡܢܩܨܢ ܩܝܡܬ ܕܚܕ ܡܢܝܗܝ ܦܐܫ. ܒܠܐ ܐܘ ܙܘܥܐ ܐܘܡܬܢܘܝܐ لازم ܕܘܕܐ ܣܬܐ إنه ܟܬ ܫܡܘܢܐ ܚܕܬܐ ܐܬܢ ܒܬܫܥܝܬܐ. ܢܚܘ ܕܦܪܢܣܝܣ ܫܒܘ. ܕܩܛܝܠ ܒܕܘܗܘܟ. ܩܛܠܬܘ ܡܪܪܬܘ. ܠܘ ܩܛܝܠ ܕܟܬܒܐ ܦܪܢܣܝ ܫܒܘ ܒܬܢܐ. ܠܘ. ܦܪܢܣܝ ܫܒܘ ܩܛܝܠ ܐܝܢܐ ܩܕ ܕܥܪ ܠܐܠܡܢܝܐ ܐܘܠ ܟܪܟܐ ܕܣܡܗ ܐܝܟ délégation ܡܝ منطقة ܕܟܡܝ ܐܥܠܐ ܐܝܪܩܫ ܟܘܪܕܣܬܢ، ܐܝܢܐ ܩܕ ܕܥܪ، ܘܐܝܢܐ ܩܕ ܟܝܬܐ ܘܝܢܐ Österreich، ܐܘܢܘ ܥܡܐ ܝܘܐ ܟܬܒܐ، ܒܝܫ ܬܘܪܣ ܟܬܒܐ ܥܡܐ. ܟܬܒܐ 14 ܡܕܒܪ̈ܢܐ ܕܩܘܪܕܘܝܐ ܥܡܝܐ، ܘܐܝܢܐ ܩܕ ܐܬܐ ܐܘܫܝܘܠ ܠܦܪܢܣܝ ܫܒܘ، إنه ܡܚܟܝܠܢ ܐܝ ܕܪܒܐ ܘܕܪܢ ܩܕ ܢܘܬܪܘܝܐ ܣܘܪܝܘܝܐ ܟܪܕܢܐ ܒܘܫܡܐ ܕܘܥܪܐ. ܦܦܪܢܣܝ ܫܒܘ ܐܡܪ ܐܠܘܟ ܡܫܓܠܢ ܒܣܘܪܝܐ ܘܗܬ مترجمة حرف بحرف، ܝܥܢܝ ܚܒܪܐ ܒܚܒܪܐ. ܣܡܠܗ critique ܗܘܠ ܐܕܝܘܡ ܐܘܢܘ ܓܫܡܝ ܟܪܘܥܐ ܐܝܢܐ ܩܕ ܫܡܥܘܐ ܝܢܘ ܡܢ ܡܪܠܗ ܦܪܢܣܝ ܫܒܘ. ܒܬܪ 3 ܝܘܡ̈ܐ ܦܪܢܣܝ ܫܒܘ ܩܛܝܠ. ܩܛܝܠ ܐܬܪܐ ܕܒܝܬ ܢܗܪܝܢ. ܐܕܝܘܡ ܦܪܢܣܝ ܫܒܘ، ܢܝܢܘܣ ܐܚܘ، ܘܫܪܟܘ ܫܪܟܘ. ܨܠܝܒܐ ܐܠܝܘ ܡܐܬ ܒܫܝܟܓܘ ܣܟܐ. ܘܠܘ ܟܕܥܢ ܡܢ ܡܢܕܝ ܚܘܫܡܐ ܨܠܝܒܐ ܐܠܝܘ. ܟܝܟܐ، غالبا ܢܩܘܣܐ. ܒܠܐ ܨܠܝܒܐ ܐܠܝܘ ܣܬܐ ܟܪܟ ܥܡ ܢܝܢܘܣ ܐܚܘ ܩܪܝܬܘ ܩܪܝܬܘ. ܣܥܝܕ ܪܙܩ ܐܠܠܗ، ܐܒܪ ܕܝܡ ܛܟܣܬܘ، ܒܫܚܬ ܫܢܘ ܕܝܡ ܛܟܣܬܘ. ܡܢ ܡܫܓܠ ܐܠܗ ܬܢܘܫܐ؟ ܛܘܥܝܢܐ ܗܢܝ ܟܠܝܐ؟ ܠܘ. ܐܝ ܡܪܕܘܬܘ ܕܝ ܐܘܡܬܘ ܐܘܬܘܪܝܬܘ ܣܘܪܝܝܬܘ ܒܕܝܠܗ ܒܢܘܫܢܝ. ܐܝ ܬܫܥܝܬܘ ܚܬܘ ܕܬܐ ܒܕܝܠܗ ܒܢܘܫܢܝ. ܘܡܓܒܘܪ ܢܐ ܟܠܝܢܐ ܕܡܝܕܝܢܐ ܠܗ ܥܠ ܪܘܚܝܢܐ ܘܒܛܘܪܝܢܐ ܠܗ ܗܢܝ ܐܣܘܗܕܐ ܕܝ ܐܘܡܬܬܐ، ܗܟܐ ܡܝ ܡܪܕܘܬܘ ܘܠܐ ܐܝܟ ܣܘܗܕܐ ܒܘ ܩܛܠܘ ܕܗܘܐ ܦܪܢܣܝ ܫܒܘ. ܡܓܒܘܪ ܢܐ ܐܒܝܐ ܗܢܝ. ܘܐܝ جيل ܕܘܬܐ ܡܓܒܘܪ ܣܬܐ ܕܘܕܥ ܡܢܐ ܐܡܕܒܪ̈ܘܢܐ، ܡܢܐ ܐܓܒܘܪ̈ܐ، ܡܢܐ ܗܢܝ ܕܣܡܗ ܪܘܚܝܐ ܡܩܕܫܐ ܕܝ ܐܘܡܬܬܐ. لازم ܦܐܫ ܗܢܝ ܣܬܐ ܕܡܕܟܘܪܝ ܟܠ ܢܩܠܐ. ܡܕܟܘܪܝ ܟܠ ܢܩܠܐ ܠܫܢ ܕܘ ܡܛܥܘܝܐ. ܠܝܬܠܢ حق ܛܘܪܝܢܐ ܡܛܥܘܝܐ ܐܢܘܫܢܝ. ܗܟܐ ܦܪܢܣܝ ܫܒܘ ܝܘ، ܗܟܐ ܢܝܢܘܣ ܐܚܘ ܝܘ ܐܕܝܘܡ، ܗܟܐ ܨܠܝܒܐ ܐܠܝܘ ܝܘ، ܒܠܟܐ ܟܬܢܐ ܥܝܫܐ ܣܬܐ ܥܡܝ. ܒܠܐ ܐܝ ܐܘܡܬܬܐ، ܒܠܐ ܐܘ ܥܡܢܘ، ܐܝܟ ܣܘܗܕܐ ܕܗܝܘܝ ܒܘ ܣܝܦܘ 1914. ܘܒܬܪ ܡܝܢܐ ܫܬܘ ܒܫܬܘ. ܗܢܝ ܟܬ حق ܕܕܟܪܝܢܐ ܠܗ ܟܠ دقيقة. ܘܟܠ ܙܒܢܘ، ܘܟܠ ܕܘܟܬܐ ܕܟܬܢܐ ܝܬܝܒܐ ܐܝܒܐ. ܐܝ حركة ܐܘܡܬܢܝܬܘ ܡܓܒܘܪ ܝܘ. ܐܝ حركة ܐܘܡܬܢܝܬܘ ܡܓܒܘܪ ܝܘ ܕܠܛܪ ܝܘ ܐܝ ܡܪܕܘܬܘ ܐܘܡܬܢܝܬܘ ܕܟܬܝܐ ܒܟܬܘܒܝܬܐ، ܒܙܡܘܪܝܬܐ، ܒܡܬܘܢܝܬܐ، ܒܡܣܪܚܝܬܐ ܣܡܠܗ، ܗܟܐ ܓܘܪܓ ܦܪܓ ܝܘ، ܘܠܐ ܫܠܝܡܘܢ ܝܘܢܢ ܝܘ، ܘܠܐ ܡܠܟ ܓܪܝܓܘ ܝܘ، ܘܠܐ ܥܙܝܙ ܓܪܫܘ ܝܘ، ܡܢ ܕܘ ܐܫܡܘܢ ܝܬܝܡܘܢ. مهم ܝܘ إنه ܐܝ حركة ܐܘܡܬܢܝܬܘ ܡܢܬܡܠܗ ܒܢܝܐ ܕܝ ܥܡܢܘ ܗܢܘ ܟܠܝܐ، ܠܫܢ ܕܘ ܒܢܚܬܫ ܡܫܬܘ، إنه إحنا ܥܡܘ ܚܢܐ. إحنا ܥܡܘ ولو ܦܠܝܓܝܢܐ ܗܢܝ ܐܫܢܐ، ܒܠܐ ܐܝ ܦܠܝܓܘܬܘ ܠܐ ܟܛܘܪܝܢܐ ܕܦܝܫܐ. ܐܡ ܝܘܡܪܐ ܕܢܝܢܘܣ ܐܚܘ ܡܚܘܠܗ ܗܟܐ، ܘܥܝܢܝ ܡܝܕܝ ܐܚܘ ܪܘܢܐ. ܐܝܢܐ ܩܛܝܠ ܦܪܢܣܝ ܫܒܘ، ܠܘ ܩܛܝܠ ܐܝܟ إنسان ܟܬܝܘ تابع ܠܙܘܥܐ ܕܝܡܘܩܪܛܝܘ ܐܘܬܘܪܝܘ. ܠܘ. ܦܪܢܣܝ ܫܒܘ ܩܛܝܠ ܠܢ ܟܬܒܐ ܥܠܝܡܘ ܐܘܡܬܢܘܝܘ. ܗܘܠܗ ܪܘܚܝܕܐ ܒܘ ܐܬܪܐ ܕܒܝܬ ܢܗܪܝܢ، ܘܗܘ ܚܣܬܐ ܐܚܪܢܐ ܢܗܪܝܢ ܕܬܬܐ ܐܬܪܝ. ܘواجب ܕܝܕܢ ܐܚܢܘܢ ܗܢܘ ܝܘ. ܬܘܕܝܘܬܘ ܠܚܘܪܘܢܐ ܒܘ ܚܕܪܘ ܕܓܘܬܣܠܘ. ܕܣܡܗ ܐܕܝܘܡ ܕܘܟܪܢܢܘ. ܬܘܕܝܘܬܘ ܠܟܠ ܚܕ ܐܬܐ ܡܢܝܟܘ ܕܪܟܣܬܐ. ܘܠܘ ܟܒܢܐ ܕܡܢܘ ܚܡܝܕܝ ܕܒܬܪ ܡܢ ܚܣܬܘ ܚܝܡܘ ܝܪܝܟܘ ܟܘܕܢܘ ܓܠܒܐ. ܐܚܢܢ ܐܬܡܢ ܒܨܦܬܐ ܕܘܚܝܘ ܕܡܩܪܪܠܢ. ܣܡܠܢ تليفون كونفرنس ܡܚܕܘܕܐ. واعتبارا ܡܢ، ܝܥܢܝ، ܐܝܟ ܫܢܬܐ ܕܘܬܝ 2014، ܓܕܘܝܐ ܘܪܝܕܝ ܡܨܥܝܬܘ ܘܐܘܚܝܘ ܕܣܢܚܪܬ ܒܢܕ، ܡܕܠܗ قرار ܕܡܬܗܘܐ ܠܐܘܡܘܪܐ، ܐܘ ܗܢܝ ܕܟܫܝܪ̈ܐ، ܕܥܒܕܝ ܒܘ ܒܪܫ ܕܚܕܘܝܘܬܐ ܕܘ ܥܡܢܘ، ܗܟܐ ܡܪܕܘܬܢܘ ܐܝܬ، ܗܟܐ ܦܘܠܝܛܝܩܘ ܐܝܬ، ܠܐ ܟܦܪܩܘ ܥܡܝܢܐ. ܓܕ ܡܝܣܡ ܡܢܕܝ ܚܕ ܐܫܡܗ ܢܝܢܘܣ ܐܚܘ Prize. ܘܢܝܢܘܣ ܐܚܘ Prize ܓܕܘܝܐ ܕܫܢܘ ܘܫܘܟܘܢܘ ܕܚܝܘܕܘ ܐܘܬܘܪܘܝܘ ܠܟܠ ܚܕ ܟܬܝܘ ܕܦܘܠܚ ܕܪܒܘ ܕܢܝܢܘܣ ܐܚܘ. ܐܚܢܢ ܐܘ ܩܪܪܢܘ ܐܬܡܢ ܡܕܠܢ ܘܓܕ ܡܛܒܩܝܢܐ ܠܗ ܡܢ 2014. ܘܒܟܡܘ ܝܘܡܝܢ ܕܘܬܢ ܟܣܝܡܝܢܐ jury، ܠܘ ܐܚܢܢ ܟܡܩܪܪܢܐ ܣܬܐ، ܟܣܝܡܝܢܐ jury ܡܘܥܡܝܕܢ، ܡܟܫܝܪܝܕܢ، ܕܗܢܐ ܟܠ ܬܪܝ ܐܫܢܐ ܡܩܪܪܝ ܡܢ ܝܘ ܗܘ ܕمستاهل ܐܘ prize ܕܢܝܢܘܣ ܐܚܘ. ܬܘܕܝ ܐܠܝܟܘ ܟܠܝܟܘ، ܘܛܠܒܢܘ ܠܢܝܢܘܣ ܐܚܘ ܡܠܟܘܬܐ ܕܫܡܝܘ، ܘܓܕ ܦܘܫ ܒܠܒܝܢܐ ܟܠܝܢܐ ܢܝܢܘܣ ܐܚܘ، ܘܓܕ ܕܘܐ ܥܡܝܢܐ ܟܠܢܐ ܢܝܢܘܣ ܐܚܘ. ܘܟܠܢܐ ܐܢܐ ܥܡ ܢܝܢܘܣ ܐܚܘ، ܘܐܝ ܐܬܝܢܣܬܐ ܐܘܓܪܝܬ، ܟܡܣܬܗܠܝ ܕܡܫܝܥܝܢܐ ܠܗ ܡܪܬܐ ܐܫܠܘ ܡܝܕܢ، ܘܕܡܝܪܣܬܐ ܬܘܕܝ ܓܠܒܐ. ܬܘܕܝ ܕܩܕܪܝܬܘ ܗܩܐ ܐܫܢܐ ܘܟܐܒܘ، ܘܐܝ ܡܪܕܘܬܘ ܕܗܘܝܐ ܥܡ ܐܣܐܚܘ، ܕܠܘ ܝܗܘܐ ܐܘܓܪܝܬ ܒܬܪܗ، ܕܠܘ ܝܗܘܐ ܐܢܐ ܥܡܝܕܐ ܒܬܪܗ. ܡܬܝܩܢ ܘܝܢ ܒܚܝܠܐ ܠܩܘܕܪܘ ܕܐܘ ܡܘܦܪܚܢܝܕܐ. ܘܟܘܕ ܐܝܬܘ ܓܠܒܐ ܛܘ ܗܠ ܝܘܡܐ ܚܘܪܘܝܘ. ܐܘܢ ܡܝܟ ܡܚܣܢ ܝܢܘܣ ܡܘ ܝܘܡܐ ܗܫܓܝܠܝ ܥܡܗ، ܘܐܡܪ ܗܘ، ܠܐ ܛܘܥܬ ܠܡܣܘ، ܘܠܐ ܛܘܥܬ ܡܢ ܡܫܓܠܢ ܠܘ ܚܘܪܘ ܕܬܣܠܘ، ܘܠܐ ܛܘܥܬ ܐܚܪܘܢܐ ܟܠܝܐ. ܐܘܢ ܢܝܢܘܣ ܐܚܘ ܝܥܢܝ، واجب ܝܘ ܥܠ ܩܕܪܝܟܘ ܟܠܝܟܘ. واجب ܝܘ ܥܠ ܩܕܪܝܟܘ ܟܠܝܟܘ. ܐܘܢ ܡܢܕܝ ܬܫܡܫܬܬܐ ܡܝܢܐ ܒܫܘܪܐ ܕܝ ܒܦܨܝܚܘ، ܘܟܡܬܡܢܝܢ ܘܣܬܐ، ܟܬܝ ܗܝܡܢܘܬܐ ܣܬܐ، ܐܢ ܐܒܢܝ ܕܘ ܥܡܝܕܢ ܠܬܢܐ ܒܢܝ ܠܘ ܛܘܒܐ، ܐܠܐ بالعكس. ܐܘ ܡܘܬܐ ܕܢܝܢܘܣ ܐܚܘ ܒܕܘܐ ܠܝܢܐ ܓܫܪܘܚܬܘ، ܕܡܬܥܒܪ ܐܝܠܗ ܒܦܠܚܘܢܘ ܐܘܡܬܢܘܝܘ، ܕܠܘ ܦܢܝܓܘܬܘ، ܒܣܝܡܘܬܘ ܘܒܚܕܝܘܬܘ. ܬܘܕܝ ܣܐ. ܥܘܕܘ ܩܪܘܠܗ ܐܘܙܒܢܘ، ܟܬܠܢ ܚܐ ܚܒܪܘ ܪܚܝܡܘ، ܙܡܘܪܘ ܪܚܝܡܘ، ܝܥܩܘܒ ܫܡܥܘܢ ܩܦܠܘ، ܟܡܩܕܡ ܠܢ ܡܐܡܪܘ، ܦܩܘܕ ܚܒܪܘ. ܒܪܟ ܡܪܝ ܓܘܢܐ ܡܝܩܪܐ. ܫܠܘܡܐ ܥܠܝܟܘ ܐܚܘܢܘ̈ܬܐ ܐܚܘܬ̈ܐ. أكيد ܠܘ ܒܠܐ ܒܝܢܐ ܕܐܬܝ ܡܝܢܐ ܗܪܟܐ ܐܕܝܘܡܐ. غصبا إجباري علينا ܐܬܝܢܐ. ܡܘ ܣܒܒ، ܕܬܠܐ ܡܚܝܐ ܕܝ ܐܘܡܬܝܕܢ ܦܪܨܘܦܐ ܕܟܬܘܐ ܥܙܝܙܘ ܓܠܒܐ. ܘܕܛܪܐ ܠܗ ܝܘܩܪܘ ܒܚܝܐ ܕܘ ܦܠܚܘܢܐ ܕܝ ܐܘܡܬܝܕܢ. ܢܝܢܘܣ ܐܚܘ. ܐܘ ܡܘܬܘ ܓܢܘܠܐ ܠܘܟ ܡܝܢܝܢܐ. ܘܣܟܪ ܠܗ ܩܘܡܘܟ ܐܕܪܒܘܢܐ ܕܚܘܠ ܡܝܠܘܟ. ܘܗܬ ܟܬܘܝ ܠܘܟ ܫܦܪ ܚܠܡܘ. ܘܚܠܡܝܕܘܟ ܕܒܥܬܘܐ ܗܘܐ ܠܢ ܐܬܪܘ ܕܡܠܡ ܐܦܠܩܐ ܕܘ ܥܡܝܕܢ ܟܠܗ. ܘܛܝܒܘ ܕܘ ܡܘܬܝܕܘܟ ܟܕ بركان ܕܡܦܪܩܥ ܘܡܦܪܣ ܘܡܟܘ ܚܝܕܘܪܐ. ܒܟܠ ܕܘܟܬܘ ܘܒܚܐ ܙܒܢܘ ܩܪܐ ܠܢ ܟܠܝܢܐ ܗܘܪ ܡܘ ܛܝܒܘ ܕܠܬܘܐ ܒܣܝܡܘ، ܕܠܒܥܘ ܐܝܕܢܘ ܕܫܡܥܘ. ܩܪܐ ܠܢ ܗܘܪ ܘܡܛܝ ܐܘ ܗܘܪ ܕܝܕܢ ܠܫܡܝܘ ܒܫܡܘܥܘ ܕܘ ܡܘܬܝܕܘ. ܘܛܘܝܪ ܒܠܘܓܠ ܕܝܕܢ ܚܐ ܡܚܝܠܝܕܢ. ܠܘ ܟܪܘܟ ܫܝܢܐ ܒܫܚܢܬܘ ܕܝ ܐܘܡܬܘ، ܡܛܘܠ ܕܡܥܫܘܐ ܐܫܚܢܬܝܘ ܡܐܝܬ. ܡܠܐ ܠܘܟ ܥܝܢܘܬܝܢܐ ܕܡܥ̈ܐ، ܘܡܦܪܩܥ ܠܘܟ ܢܒܥܘ ܕܡܝܠܐ ܕܟܬܘܝܢܐ ܠܘܓܠ ܕܝܕܢ ܕܡܝܟܐ. ܐܕܝܘܡܐ ܠܗܝܒܝ ܘܡܠܠܐ ܒܪܝܬܘ. ܟܠ ܚܐ ܘܒܟܠ ܕܘܟܬܘ ܡܕܠܗ ܐܘ ܩܢܝܝܕܐ ܘܡܫܪܐ ܠܗ ܟܘܟܘܬܘ ܘܡܝܕܐ ܕܚܙܐ ܠܗ ܥܝܒܘܟ. ܘܡܢ ܝܠܦ ܡܝܢܘܟ ܘܡܡܝܠܝܕܘܟ. ܪܚܡܬܘܐ ܐܢܘܫܐ ܟܕ ܪܚܡܬܘܐ ܢܦܫܘܟ. ܘܝܐ ܡܢܘܫܐ ܡܗܠܟܐ ܐܥܡܘܟ، ܡܛܘܠ ܕܚܘܙܢܘܐ ܢܦܫܝܐ ܥܝܒܘܟ، ܘܗܢܐ ܣܟܠܐ، ܣܟܠܐ ܟܡܝܠܐ ܕܠܘ ܢܝܫܘ. ܘܝܐ ܡܢܘܫܐ ܕܪܚܡܝ ܘܝܠܘܟ ܠܕܪܓܘ ܕܝܗܒܝ ܢܦܫܝܐ ܩܘܪܒܘܢܘ ܐܠܘܟ. ܠܘ ܩܕܝܪܝ ܕܚܘܙܠܘܟ، ܘܗܢܐ ܩܪܝܒܐ ܡܝ ܪܘܚܘ ܐܠܘܟ. ܘܟܦܝܫܝ ܪܚܡܝ ܠܘܟ. ܗܬ ܠܘ ܣܡ ܠܘܟ ܦܪܫܘܢܘ ܒܝܢ ܐܢܘܫܐ ܕܣܝܡܝ ܗܘܐ ܦܪܫܘܢܘ. ܘܣܡ ܠܘܟ ܨܘܥܘܬܘܟ ܫܡܥܘ ܟܕܠܩܝ ܒܥܬܡܘ ܕܘ ܕܪܒܬܐ. ܘܗܘܠܘܟ ܢܦܫܘܟ ܠܝ ܐܘܡܬܝܕܘܟ. ܐܝ ܐܘܡܬܝܕܘܟ ܕܛܥܢ ܠܗ ܠܘܟ ܘܕܛܥܝܢܘ ܠܘܟ ܒܪܘܟ ܫܝܕܘܟ. ܡܩܐ ܒܥܬܘܐ ܕܥܝܫܬܘܐ ܒܘ ܐܬܪܘ؟ ܠܘ ܩܕܝܪܬ. ܐܠܐ ܐܘ ܐܬܪܘ ܥܝܫ ܥܝܒܘܟ. ܒܟܠ ܕܘܟܬܐ ܕܗܬ ܝܬܝܘܬ، ܟܬܘܝܐ ܠܗܝܩܝܬܘ ܐܠܘܟ. ܟܬܘܝܢܐ ܠܘܟ ܠܗܝܩܘܝܐ ܣܓܝ، ܘܠܗܝܩܘܝܐ ܠܡܐ ܠܐܝܕܘܟ ܕܟܬܘܝܢ ܡܠܒܒܘܢܐ. ܘܐܝܕܘܟ ܕܠܬܡܝܢܐ ܟܬܘܐ ܕܢܩܘܨܘ ܐܝܒܐ. ܟܦܝܫܝܢܐ ܙܡܪܝܢܐ ܐܙܡܪܝܘܬܝܕܘܟ، ܘܐܡܪܝܢܐ ܐܡܡܪܝܕܘܟ ܒܚܫܘ ܘܒܦܨܝܚܘܬܘ. ܘܓܕ ܡܚܟܝܢܐ ܠܥܠܝܡ̈ܐ ܕܝ ܥܬܝܕܘܬܘ، ܥܠܘ ܚܝܠܘ ܕܘ ܪܓܙܘ ܕܡܐ ܠܐܝܕܘܟ ܟܕ ܙܝܢܘ ܕܝܠܦܘܢܘ ܠܝ ܐܘܡܬܘ. ܓܕ ܡܚܟܝܢܐ ܠܥܠܝܡ̈ܐ ܕܝ ܥܬܝܕܘܬܘ، ܥܠܘ ܚܝܠܘ ܕܘ ܪܓܙܘ ܕܡܐ ܠܐܝܕܘܟ ܟܕ ܙܝܢܘ ܕܝܠܦܘܢܘ ܠܝ ܐܘܡܬܘ. ܐܝܢ، ܐܙܘܟ ܒܙܒܢܘ ܟܐܝܦܘ، ܘܡܙܠܝܕܘܟ ܚܘܣܪܘܢܘ ܪܒܘ ܐܠܢ ܘܠܝ ܐܘܡܬܘ. ܐܠܘ ܙܪܥ ܠܘܟ ܒܠܘܓ ܠܟܠ ܚܕ ܡܢܢ ܐܬܘܪܝܐ ܚܕܬܐ. ܐܝܢ ܡܠܦܘܢܘ ܢܝܢܘܣ ܐܚܘ، ܗܕ ܗܘܝ ܠܘܟ ܡܘܠܘܕܘ ܚܕܬܘ. ܐܕܝܘܡܐ ܗܘܝ ܠܘܟ ܡܘܠܘܕܘ ܚܕܬܘ ܒܣܝܩܘܡܘ ܚܕܬܘ، 15/7/2013. ܗܘܝ ܠܘܟ ܣܝܩܘܡܘ ܚܕܬܘ ܒܪܘܚܘ. ܙܠ ܒܫܠܘܡܘ، ܙܠ ܒܫܠܘܡܘ ܫܢܬܘ ܚܠܝܬܘ ܘܐܠܘܗܘ ܡܚܣܐ ܐܠܘܟ. ܟܕܘܡܢܘ ܡܡܪܘ ܟܪܝܘ، ܠܬܝܘ ܡܡܪܘ، ܬܚܡܢܬܘ، ܝܥܢܝ ܚܙܝܬܘ. ܐܘܢܘ ܩܪܝܘ ܠܝ ܗܬܐ ܐܠܗ ܒܙܒܢܘ. ܐܡܪ ܠܗ ܠܝ، ܡܕܐ ܡܠܒܒܢܘ ܓܠܒܐ. ܗܘܝ ܠܝ ܪܗܓܘ ܕܟܘܬܒܢܘ ܓܠܒܐ ܡܣܠܐ. ܐܝܢܐ ܩܕ ܩܪܐ ܠܝ ܠܗ ܝܘ، ܐܡܪ ܠܗ ܠܝ ܟܚܘܙܢܘ ܪܘܚܘ ܕܡܐ ܠܕܝܕܝ ܐܝܒܘܟ. ܟܘܡܫܪܢܘ ܒܘ ܡܡܪܘ، ܟܘܡܪܢܘ: ܢܦܝܠܘ ܐܘ ܬܘܪ. ܘܝܘܡܘ ܕܢܦܝܠܐ ܕܐܘ ܬܘܪ، ܕܘ ܡܘܪܘ ܗܘܝ ܒܒܪܝܬܘ، ܘܡܚܠܦ ܟܠ ܡܕܐ، ܘܐܝ ܕܪܒܘ ܠܩܡܝ ܚܠܦ ܘܗܕ ܢܦܠܬܘ ܐܘ ܬܘܪ. ܕܘ ܡܘܪܘ ܗܘܝ ܒܒܪܝܬܘ، ܟܒܝܢܝ ܐܘ ܘܪܕܐ ܘܒܟܢ، ܘܐܝ ܕܪܒܘ ܐܘ ܘܪܕܐ ܟܒܘܟܢ، ܘܐܝ ܕܪܒܘ ܠܟܒܘܟܢ ܘܗܕ ܢܦܠܬܘ ܐܘ ܬܘܪ. ܒܟܢ ܥܠܘ ܢܦܘܠܝܕܘܟ. ܘܠܘ ܒܣ ܐܘ ܘܪܕܐ ܒܟܢ، ܒܟܝܘ ܝܪܥܘ ܘܒܟܝܘ ܐܫܡܝܘ، ܒܟܢ ܒܟܝܘ ܠܟܕܘܡܐ ܠܒܟܝܘ. ܘܐܝ ܕܪܒܘ ܠܟܒܘܟܢ ܘܗܕ ܢܦܠܬܘ ܐܘ ܬܘܪ، ܡܚܠܦܘ ܒܪܝܬܘ، ܘܡܚܠܦ ܐܘ ܟܝܘܢܘ، ܘܐܘ ܓܘܢܘ ܕܫܡܝܘ، ܘܡܚܠܦ ܐܘ ܣܬܘ، ܘܡܚܠܦ ܐܘ ܪܒܝܥܘ، ܘܡܚܠܦ ܐܘ ܩܝܛܘ. ܘܐܕ ܫܝܪܢ ܡܚܠܦܝ، ܘܐܝ ܕܪܒܘ ܠܩܡܝ ܚܠܦܝ، ܘܗܕ ܢܦܠܬܘ ܐܘ ܬܘܪ. ܘܠܘ ܟܘܗܕܢܝ. ܘܐܝ ܕܪܒܘ ܟܗܕܢܝ ܘܗܕ ܢܦܠܬܘ ܐܘ ܬܘܪ. ܠܘ ܛܥܝܢܘ ܘܠܘ ܟܛܥܝܢܘ ܐܥܡܝ ܘܒܠܒܝ ܘܗܠܘ ܡܘܬܘ. ܟܕܝ ܪܘܚܘ ܕܟܘܛܥܢܘ ܒܓܫܡܝ ܟܛܥܢܘ ܠܘܟ ܐܘ ܬܘܪ. ܟܛܥܢܘ ܠܘܟ ܐܘ ܬܘܪ. ܬܘܕܝ ܘܫܡܘܥܐ. ܟܕ ܟܬܝܘ ܒܝܕܝܥܘ ܐܘ ܡܝܩܪܘ ܕܢܝܢܘܣ ܐܚܘ، ܚܕ ܡܩܡܘ ܕܝ ܡܬܟܣܬܘ ܕܝܡܘܩܪܛܘܝܬܘ ܐܬܘܪܝܬܘ. ܟܠ ܕܟܫܡܥܝܢܐ ܐܘ ܚܒܪܘ ܕܝ ܡܬܟܣܬܘ ܕܝܡܘܩܪܛܘܝܬܘ ܐܬܘܪܝܬܘ، ܟܘܬܐ ܢܝܢܘܣ ܐܚܘ ܣܬܐ ܠܒܘܠܝ ܐܢܐ ܟܬܝܩܢܘ. ܡܘܚܐ ܐܕܝܘܡ ܣܬܐ ܐܬܝ ܚܒܪܘ ܣܢܚܪܝܒ ܡܝܪܙܐ ܒܝܢܘܬܝܢܐ، ܕܟܬܝܘ ܐܘ ܪܝܫܘܢܘ ܕܘ ܦܪܥܘ ܕܘ ܪܝܦܝ، ܟܡܩܕܡ ܟܘܝܐ ܣܬܐ ܡܠܬܘ، ܦܩܘܕ ܚܒܪܘ ܣܢܚܪܝܒ. ܟܗܢ̈ܐ ܡܝܩܪ̈ܐ، ܒܪܟ ܡܘܪ، ܐܚ̈ܐ ܘܚܘܬ̈ܐ، ܫܡܥܢ̈ܐ. ܐܕܝܘܡܐ ܟܡܬܕܟܪܝܢܐ ܐܘ ܝܘܡܢܘ ܕܡܚܣܝܘ ܡܠܦܘܢܘ ܪܒܘ ܢܝܢܘܣ ܐܚܘ. ܟܝܒܢ ܕܡܝܢܐ ܩܡܐ ܪܒܬܘ ܒܝ ܐܘܡܬܝܕܢ ܐܕܝܘܡܐ ܚܣܪܝܢܐ ܠܗ. ܠܬܝܘ ܒܣ ܡܕ ܟܬܝܘ ܚܕ ܡܡܫܬܣܘܢܐ ܕܝ ܡܬܟܣܬܘ ܐܬܘܪܝܬܘ، ܐܠܘ ܡܕ ܟܬܝܘ ܕܟܬܠܗ معاني ܓܠܒܐ، ܪܒ ܛܪܡܐ ܘܟܒ ܓܠܒܐ، ܕܟܬܠܗ ܩܝܡܐ ܓܒ ܐܘ ܥܡܝܕܢ، ܠܐ ܬܝܘ ܒܣ ܐܘ ܥܡܝܕܢ ܐܘ ܡܥܪܒܘܝܘ، ܐܠܐ ܐܘ ܥܡܝܕܢ ܐܘ ܡܕܢܚܘܝܘ ܘܐܘ ܟܠܕܘܝܘܣܬܐ، ܗܘܝܠܗ ܓܠܒܐ ܫܘܫܘܛܐ ܒܕܘܟܘܬܐ ܟܠܝܐ. ܡܗܘܡܘܪܘ ܪܒܘ، ܐܕܝܘܡ ܕܟܚܙܢܘ ܐܝ ܣܪ̈ܛܬܐ ܕܡܠܦܢܘ ܢܝܢܘܣ ܐܚܘ، ܡܬܙܟܪܢܘ ܠܗ على طول ܒܘ ܫܟܠܢܘ. إنسان متفائل، إنسان ܓܘܚܚ ܠܚܝܐ. ܒܒܣܛܝܕܐ ܩܕܪ ܪܒܚ ܐܘ ܥܡܘ ܟܠܗ ܐܠܗ. ܩܕܪ ܡܩܪܒ ܥܡܘ ܠܚܕܘܕܐ. ܟܝܬܘ ܟܡܘ ܚܒܪܐ على طول ܕܙܟܪܝܢܢ، ܡܬܙܟܪܝܢܢ ܢܝܢܘܣ ܐܚܘ ܐܒܝܗ. ܚܒܪܘ ܕܚܐܪܘܬܘ ܐܠܗ ܡܩܕܫܘ. ܚܒܪܘ ܕܚܕܘܝܘܬܘ ܐܠܗ ܡܩܕܫܘ. ܐܘܡܬܘ ܐܬܘܪܝܬܘ ܐܠܗ ܡܩܕܫܘ. ܟܠܟܘ ܫܡܥܘܬܘ ܒܘ ܙܡܪܬ ܕܦܐܬ ܠܗܘܝ ܟܡܘ ܫܢ̈ܐ، ܡܬܢܒܐ ܠܗ إنه ܐܝ ܐܘܡܬܘ ܐܬܘܪܝܬܘ ܟܕܥܪܘ ܒܫܬܘ 2050. ܘܡܕܐ ܕܡܬܢܒܐ ܠܗ ܐܒܗ ܠܐܬܝ ܘܠܘ ܡܡܪܘ، طبعا ܐܘܢ ܡܢܩܫܬܝ ܒܙܒܢܘ ܥܠ ܐܝ ܣܒܘܬܬܐ، ܟܝܬܘ ܢܘܫܐ ܡܕܐ ܘܡܕܢܘ ܒܓܕ، ܟܝܬܘ ܢܘܫܐ ܠܡܕܐ ܒܓܕ، حسب ܟܠ ܚܕ ܕܝ ܚܝܪܬܝܕܗ ܥܠ ܐܝ ܣܒܘܬܬܐ. ܐܠܐ هو مقتنع ܗܘܐ 100%، ܟܕ ܐܝ ܕܪܒܘ ܚܕ ܟܚܙܐ إنسان ܩܘܡܐ، ܗܘܟܐ مقتنع ܗܘܐ ܒܣܒܘܬܘ ܕܝ ܐܘܡܬܘ ܐܬܘܪܝܬܘ ܩܝܡܘ ܒܫܬܘ 2050. ܠܐ ܚܙܐ ܠܝ إنسان ܚܪܢܘ ܒܘ ܫܟܠ ܕܡܠܦܢܘ ܢܝܢܘܣ ܐܚܘ ܗܩܐ ܟܬܠܗ ܐܘܡܬܢܝܘܬܘ ܠܐ ܬܝܘ ܒܣ ܒܘ ܟܪܘܙܘ، ܐܠܐ ܒܘ ܦܘܠܚܢܝܕܗ، ܒܘ ܥܡܠܝܕܗ، ܒܘ ܫܘܫܘܛܝܕܗ ܕܟܘܪܙܠܗ. ܡܢ ܡܣܬܦܕ ܠܗ ܐܘ ܥܡܘ ܣܘܪܝܘܝܘ ܐܬܘܪܝܘ ܡܘ إنسانܢܘ ܕܥܐܫ ܐܣܬܪ ܡܐ 50 ܫܢ̈ܐ ܡܘ ܥܡܪܝܕܗ ܗܘܐ ܒܟܘܪܙ ܘܟܘܒܐ ܠܘ ܦܘܠܚܢܘ ܐܘܡܬܢܘܝܘ. ܘܡܕܐ ܠܝ ܡܫܓܠܢܘ ܥܠ ܐܢ ܢܫ̈ܬܐ ܕܥܐܫ̈ܐ ܒܢܫܬܝ ܝܘܬ ܒܩܡܫܠܘ، ܐܠܐ ܟܒܝ ܕܐܡܪܢܘ ܒܘܬܪ ܘܡܕܐ ܕܚܙܐ ܠܝ ܡܚܒܪܐ ܕܟܬܐ ܗܘܐ علاقة ܥܡܗ، ܣܡܠܗ ܙܘܥܘ، ܡܚܬܬ ܠܗ ܐܘ ܙܘܥܘ ܐܘܡܬܢܘܝܘ بعدة مناسبات، ܟܕ ܟܡܝܢܐ ܗܘܝ إعادة تأهيل الفكر ܐܘܡܬܢܘܝܘ ܒܓܘ ܕܝ ܡܛܟܣܬܘ ܘܒܝܢ ܕܘ ܥܡܘ، ܚܕ ܡܢܗ ܚܒܪܘ ܡܚܣܝܘ ܡܠܦܢܘ ܪܒܘ ܢܝܢܘܣ ܐܚܘ اللي ܟܘܪܙܘ ܡܕܢܘ. ܐܕܝܘܡܐ ܟܝܬܘ ܟܓܒܝܢܐ ܥܣܩܘܬܐ ܓܠܒܐ ܒܘ ܐܬܪܘ ܕܣܘܪܝܐ. ܟܕܥܝܢܐ ܟܠܝܢܐ ܘܐܝ ܡܛܟܣܬܐ ܒܓܘ ܕܘ ܡܫܩܠܢܘܝܘ ܕܟܦܠܚܘ ܠܘ ܥܡܘ ܕܦܘܝܫ ܒܐܪܥܝܕܗ. ܗܢܘ ܚܕ ܡܗܘܓܣ ܕܘ ܡܠܦܢܘ ܪܒܘ ܢܝܢܘܣ ܐܚܘ. ܘܒܥܢܘ ܕܡܫܓܠܢܘ ܐܣܬܐ ܬܪܝ ܚܒܪ̈ܐ ܥܠ ܐܝ ܣܒܘܬܬܐ ܘܡܕܐ ܕܟܘܐ ܐܘܥܕܘ ܬܘܪ ܒܓܘܙܪܬܘ، ܡܐ تخطيطات، ܡܐ أفكار ܕتقسيم ܓܘ ܕܣܘܪܝܐ ܘܡܕܐ ܕܟܘܐ ܡܬܟܬܢܐ ܐܣܬܐ ܦܠܘܚܐ ܒܓܘ ܕܝ ܣܩܒܠܘܬܘ ܕܣܘܪܝܐ، ܟܬܠܢ ܝܕܥܬܘ ܘܚܝܪܬܘ ܓܠܒܐ ܩܪܘܬܘ ܥܠ ܐܝ ܣܒܘܬܬܐ، ܐܠܐ ܟܛܘܪܝܢܘ ܟܝܬܘ ܚܒܪܐ ܡܐ ܩܡܝܬܐ ܘܬܘܣܬܐ ܡܫܝܠܐ ܟܕ ܟܘܐ ܡܫܝܠܝ ܫܝܘܠܐ ܘܦܢܝܢܐ ܥܠܝܗ، ܟܛܘܪܝܢܘ ܠܐ ܒܬܪ ܡܐ ܚܠܨܝ ܐܡܡܠܐ ܘܚܠܨܝ ܝܦܬܘ، ܐܝܢܐ ܩܐ ܕܘܐ ܐܫܝܘܠܢܝ ܟܒܢ ܡܫܓܘܠܝܢܐ ܐܒܢ. ܐܕܝܘܡܐ ܟܡܝܢܐ ܠܡܠܦܢܘ ܢܝܢܘܣ ܐܚܘ، ܐܠܘ ܡܚܣܐ ܠܗ ܗܘܐ ܪܫܝܟܘ ܟܠܝܟܘ ܒܣܝܡܘ، ܪܫ ܕܝ ܐܘܡܬܘ ܣܘܪܝܝܬܘ ܐܬܘܪܝܬܘ ܟܠܗ ܒܣܡܬܘ. ܚܣܝܪܝܢܐ ܠܘ ܒܣ ܐܝ ܡܛܟܣܬܘ ܚܣܝܪܘ ܠܗ ܐܘ ܥܡܝܕܢ، ܐܠܐ ܐܝ ܢܝܫܘܬܘ ܟܠܗ ܚܣܝܪܘ ܠܗ. ܬܘܕܐ ܓܠܒܐ. ܟܕ ܟܬܝܘ ܐܠܟܘ ܝܕܝܥܘܣܬܐ، ܒܘ ܙܒܢܘ ܚܪܘܝܘ ܚܒܪܘ ܢܝܢܘܣ ܦܘܠܚ ܗܘܐ ܓܠܒܐ، ܐܘ ܟܒܝ ܕܐܡܪܢܘ، ܥܡ ܣܝܦܘ ܣܢܬܐ، ܐܝܙܓܕܘ ܕܣܝܦܘ ܣܢܬܐ ܗܘܐ ܐܣܬܐ، ܟܠ ܕܗܘܝ ܦܬܝܚܘܬܘ ܕܩܘܝܡܬܘ، ܗܝ ܐܣܬܐ ܚܕܝܪܘ ܗܘܐ ܘܟܬܘܐ ܠܗ ܡܡܠܘ ܬܡܘ. ܡܘܚܐ ܐܣܬܐ ܐܕܝܘܡܐ ܣܝܦܘ ܣܢܬܐ ܐܣܬܐ حاضر ܒܝܢܘܬܝܢܐ، ܘܟܢܩܕܢܢ ܡܠܬܘ ܚܒܪܘ ܝܘܚܢܢ ܪܘܡܐ. ܐܚ̈ܐ ܘܐܚܘܬ̈ܐ ܟܘܗܢܐ ܡܝܩܪ̈ܐ. ܩܡܝܬܘ ܟܘܒܝܢܐ ܪܫܘ ܒܣܝܡܘ ܟܠܟܘ ܕܟܬܐ ܬܪܟܝ ܚܕܝܪ̈ܐ. ܚܣܝܪܝܢܐ ܚܕ ܦܪܨܘܦܘ، ܚܕ ܡܝܚܠܩܬܘ ܐܬܘܪܝܬܘ، ܣܘܪܝܝܬܐ، ܟܬܒܐ ܝܠܗ ܓܠܒܐ ܡܐܡܪ̈ܐ ܘܪ̈ܢܝܐ ܒܣܝܡ̈ܐ ܕܡܒܣܡܝ ܗܘܐ ܐܝ ܢܦܫܐ ܕܘ ܒܪܢܫܐ. ܫܪܘܠܐ ܢܝܢܘܣ ܐܚܘ ܐܝܙܓܕܐ ܗܘܐ، ܟܪܘܙܐ ܗܘܐ ܕܣܝܦܐ ܣܢܬܪ. ܡܠܚܩ ܗܘܐ ܐܝ ܡܘܬܒܢܘܬܐ ܘܐܝ ܚܘܒܐ ܒܘܫ ܗܘܐ ܠܗ ܕܘ ܣܝܦܐ ܒܝܢ ܕܐ ܡܕܢܚܝܐ، ܒܝܢ ܕܐ ܡܥܪܒܝܐ. ܐܕܝܘܡܐ ܓܠܒܐ ܡܐ ܡܕܢܚܝܐ ܕܟܬܢܐ ܡܘ ܩܠܝܡܐ ܕܘ ܥܝܪܩ ܐܘ ܡܐ ܐܘܪܡܝܐ، ܠܟܐ ܡܫܓܠܝ ܐܘ ܠܟܐ ܦܠܚܝ ܒܠܟܐ ܟܕ ܕܐ ܡܥܪܒܝܐ. ܐܠܐ ܢܝܢܘܣ ܐܚܘ، ܒܝ ܟܪܘܙܘܬܐ ܕܣܡ ܠܗ، ܒܝ ܐܝܙܓܕܘܬܐ ܕܣܡ ܠܗ، ܕܝܠܢܐܝܬ ܒܐܡܪܝܟܐ ܒܐܘܣܬܪܠܝܐ، ܩܕܪ ܡܪܓܫ ܓܠܒܐ ܥܠܝܡ̈ܐ ܥܠܝܡ̈ܬܐ ܕܥܒܕܝ ܕܦܠܚܝ ܒܘܫ ܗܘܐ ܠܢ. ܥܡ ܝܩܪܐ ܣܒܪܝ ܥܬܡܢ، ܣܡܗ ܒܓܠܒܐ ܕܘܟܬ̈ܐ ܬܘܪܓܡܐ، ܡܫܓܠܗ ܥܡ ܦܪ̈ܨܘܦܐ ܓܠܒܐ، ܥܡ ܦܘܠܝܛܝܩܪ̈ܐ، ܠܐ ܒܣ ܕܘ ܥܡܝܠܢ ܐܠܐ ܢܘܟܪܝܣܬܐ، ܘܚܠܝܩ ܠܗܝܩܘܬܐ ܓܒ ܐܝ ܥܠܝܡܘܬܐ ܕܦܠܚܝ ܒܘܫ ܗܘܐ ܠܢ. ܗܪܟܐ ܟܡܝܢܐ ܐܠܗ ܬܘܕܝ ܣܓܝ، ܡܠܦܢܐ، ܚܒܪܐ، ܐܝܙܓܕܐ ܕܣܝܦܐ ܣܢܬܪ، ܕܣܡ ܠܗ ܟܘ ܡܝܕܢܐ، ܡܘ ܣܒܒ ܐܝ ܣܒܘܬܐ ܕܘ ܣܝܦܐ ܗܝ ܝܐ ܟܕ ܡܚܝܕܐ ܠܢ. ܓܠܒܐ ܡܢܟܘ ܚܙܐ ܠܟܘ ܐ صور ܕܟܬܢܐ ܡܨܪܐ، ܗܪܟܐ ܒܝ ܣܪ̈ܛܬܐ، ܟܬܘ ܬܡܐ ܩܘܝܡܬܐ ܒܘ ܐܬܪܐ ܕܐܘܣܬܪܠܝܐ. ܘܒܘ ܐܬܪܐ ܕܐܘܣܬܪܠܝܐ ܣܬܐ ܗܘܝ ܚܕ ܡܢ ܐܬܪ̈ܘܬܐ ܩܡܝ̈ܐ ܕܟܐ ܡܘܕܝ ܒܝ ܣܒܘܬܐ ܕܘ ܣܝܦܐ، ܐܟ ܣܝܦܐ. ܐܣܘܝܕ ܗܘܝ ܐܘ ܐܬܪܐ ܩܡܝܐ، ܒܣ ܐܘܥܕܐ ܐܘ ܐܬܪܐ ܕܐܘܣܬܪܠܝܐ، ܐܝ حكومة فيدرالية، ܚܕܐ ܡܢܗ ܡܩܒܠܐ. ܐܘܥܕܐ ܟܐ ܥܒܕܝ ܥܠ ܕܘ ܫܘܠܢܐ. ܠܫܢ ܡܥܒܪܝ ܠܗ ܒܘ ܦܪܠܡܢܬܐ ܕܘ ܐܬܪܐ. ܘܟܐ ܡܬܝܩܢܝܢܐ، ܟܐ ܡܗܝܡܢܝܢܐ ܒܘ ܬܥܒܐ، ܒܘ ܦܠܚܢܐ ܕܐ ܥܠܝܡ̈ܐ، ܕܐ ܥܠܝܡ̈ܬܐ ܕܟܬܢܐ ܟܫܝܪ̈ܐ، ܕܡܛܠ ܠܗ ܐܝ ܟܪܘܙܘܬܐ، ܕܡܛܠ ܠܗ ܐܝ ܐܓܪܬܐ ܕܢܝܢܘܣ ܐܚܘ، ܐܘ ܦܠܚܢܐ ܒܐܘܣܬܪܠܝܐ ܘܒܓܝܪ ܕܘܟܬ̈ܐ، بسرعة ܘܒܟܫܝܪܘܬܐ ܟܕ ܡܛܐ ܠܘ ܢܝܫܝܕܐ، ܐܘ ܣܝܦܝܠܢ، ܕܐܬܝ ܒܪܝܫܝܢܐ، ܕܗܝ ܕܗܘܝ ܣܒܒ ܕܡܒܪܒܙܝܢܐ ܒܐܢ ܐܬܪ̈ܘܬܐ، ܗܝ ܕܗܘܝ ܣܒܒ ܕܦܝܫܝܢܐ ܕܠܐ ܐܬܪܐ، ܕܡܚܟܡ ܐܝ دولة ܬܘܪܟܝܐ ܕܡܚܟܡܐ، ܐܚܢܐ ܣܬܐ ܕܡܚܝܨܝܢܐ ܐ ܣܗܕܝܠܢ ܕܟܦܐ ܕܡܟܝ ܪܚܐ. ܢܝܢܘܣ ܐܚܘ، ܓܓܝܪ ܡܝ ܟܪܘܙܘܬܐ ܒܐܢ ܫܢ̈ܐ ܚܪ̈ܝܐ ܕܣܡ ܠܗ ܥܠ ܐܘ ܣܝܦܐ، ܡܫܓܠ ܗܘܐ ܥܠ ܐܝ ܐܘܡܬܐ، ܥܠ ܐܝ ܚܕܝܘܬܐ، ܘܡܫܓܠ ܗܘܐ ܥܠ ܐܘ ܢܝܫܐ ܕܟܠܙܡ ܗܘܐ ܠܗ. ܥܡܐ ܕܠܐ ܐܬܪܐ ܠܐ ܒܐ ܗܘܐ. ܟܠ ܥܡܐ ܟܠܙܡ ܠܗ ܐܬܪܐ. ܐܚܢܐ ܟܕ ܥܡܐ ܕܦܠܝܓܝܢܐ ܡܘ ܐܬܪܝܕܐ ܗܢܝ 30 40 ܫܢ̈ܐ، ܠܐ ܚܙܝܢܐ ܠܗ ܒܣ ܚܠܡܐ ܕܠܐ ܒܐ ܗܘܐ ܠܢ ܐܬܪܐ، ܕܠܐ ܒܐ ܗܘܐ ܠܢ دولة، ܫܘܬܐܣ̈ܐ، ܓܒ̈ܐ ܦܘܠܝܛܝܩܝ̈ܐ، ܪܫ ܩܛܢܐ، ܬܘܐ ܠܢ ܥܣܟܪ، ܐܡܐ ܕܘܢܢܝ ܟܦܝܕܘܬܢ. ܒܣ ܟܐ ܒܥܐ ܬܥܒܐ، ܟܐ ܒܥܐ غيرة، ܟܐ ܒܥܐ ܦܠܚܢܐ، ܟܐ ܒܥܐ ܒܝܚ ܢܦܫܐ. ܟܠܙܡ ܕܘܒܝܢܐ ܡܘ ܙܒܢܝܕܢ، ܟܠܙܡ ܝܠܦܝܢܐ، ܟܠܙܡ ܚܣܪܝܢܐ ܙܘܙ̈ܐ، ܘحتى ܗܢܐ ܡܢܢ ܟܠܙܡ ܡܚܬܝ ܐܘ ܡܘܬܐ ܕܬܠܩܘܠ ܥܝܢܝܗܝ. ܐܝܕܐ ܐܘ ܡܝܕܢܐ ܕܣܝܡܝܢܐ ܠܗ، ܟܦܠܗ ܕܗܘܐ ܠܢ ܐܬܪܐ. ܐܕܝܘܡܐ ܥܡܟܘܢܐ ܕܟܝܬ ܕܘܛܪ ܡܐ ܡܩܡ ܒܓܠܒܐ ܝܠܗ. ܐܝ ܕܘܟܬܝܕܢ ܡܐ ܚܬܐ ܟܐ ܡܦܠܘܓܐ. ܟܝܬܘ ܫܓܘܫܝܐ ܐܕܝܘܡܐ ܒܓܘ ܕܘ ܐܬܪܐ ܕܣܘܪܝܐ، ܒܓܘ ܕܘ ܥܝܪܩ، ܟܐ ܡܚܠܩܘ ܐܝ ܢܘܪ̈ܬܐ ܗܕܝ ܗܕܝ ܠܠܒܢܢ ܣܬܐ، ܠܬܘܪܟܝܐ ܣܬܐ. ܐܚܢܐ ܠܐ ܒܢ ܦܝܫܝܢܐ ܡܦܪܓܢ̈ܐ. ܢܝܢܘܣ ܐܚܘ ܟܐ ܐܡܪ 2050 ܐܬܪ ܟܕ ܩܝܡܐ. ܐܚ̈ܐ ܘܐܚܘܬ̈ܐ، ܗܬܐ ܟܕ ܢܝܫܐ ܕܚܝܕܢ ܟܠ ܚܕ ܚܕ ܡܢܢ، ܟܠܙܡ ܡܚܬܝܢܐ ܠܗ ܩܡܘܬܝܢܐ ܘܥܒܕܝܢܐ ܠܘ ܫܘܠܢ. ܪܘܚܡܐ ܐܘ ܐܬܪܐ ܡܓܪܒ ܠܗ ܕܡܚܠܩ ܘܪ̈ܝܕܐ ܡܐ ܚܬܐ ܒܘ ܐܬܪܐ. ܐܠܐ ܐܘ ܟܐ ܒܐ ܡܝܪܐ ܗܘܝ مانع ܓܒܝܪ ܕܙܐ ܕܚܘܙܐ ܠܗ ܐܣܝܘܬܗ ܠܪܘܐ ܡܘ ܐܬܪܝܕܐ. ܦܐܫ ܡܚܪܡܗ ܡܘ ܐܬܪܝܕܐ، ܐܠܘܗܝܐ ܒܓܠܒܐ ܪܘܚܡܐ ܐܘ ܐܬܪܝܕܐ. ܓܠܒܐ ܡܢܢ ܟܪܚܡܝܢܐ ܐܘ ܐܬܪܝܕܐ. ܟܒܥܝܢܐ ܐܘ ܙܒܢܝܕܢ ܡܫܦܥܝܢܐ ܠܗ ܬܡܐ، ܥܝܫܝܢܐ ܬܡܐ، ܟܒܥܝܢܐ ܡܝܬܝܢܐ ܬܡܐ. ܐܠܐ ܐܕܝܘܡܐ ܐܡ ܟܘܢܐ ܕܟܝܬܘ ܬܡܐ، ܐܗ حكومة ܕܟܐ ܚܟܡܝ ܥܠ ܐܝ ܕܘܟܬܐ، ديكتاتور، ܐܘ فاشيست، ܐܘ ܛܐܝܐ ܩܫܝܐ، ܟܐ ܥܒܠܢ مانع. ܓܠܙܡ ܥܒܕܝܢܐ ܕܡܫܚܠܦܝܢܐ ܐܢ ܐܬܪ̈ܘܬܢܝ ܬܘܢ ديمقراط، ܬܘܢ ܗܢܐ ܟܘ ܥܡܬܐ ܡܝ ܩܡܝܬܐ ܚܐܪܘ، ܘܐܚܢܢ ܣܬܐ ܥܡܝܐ ܕܡܝܕܝܢܐ ܐܝ ܚܐܪܘܬܝܕܢ. ܐܝ ܚܐܪܘܬܐ ܕܥܡܐ ܕܐܝ ܕܘܟܬܐ ܓܕܬܝܐ، ܐܝܢܐ ܩܕ ܡܘܕܢ ܒܝܢܐ ܚܩܝ ܕܣܡܐ ܥܠ ܐܘ ܥܡܝܕܢ، ܐܝܢܐ ܩܕ ܡܘܕܢ ܒܘ ܣܝܦܐ ܕܡܛܠܥ ܥܠ ܪܫܐ ܕܐܘ ܥܡܝܕܢ، ܐܝܢܐ ܩܐܝܐ ܗܢܐ ܟܫܢܘ ܬܘܢ ܚܐܪ̈ܐ. ܒܫܪܠܗ ܐܘ فيلم ܒܬܪ ܟܕ ܚܘܙܝܬܘ، ܐܘܢܐ ܗܘܝܠܝ ܦܪܚܘܢܐ ܒܗ، ܘܚܙܐܠܝ ܢܝܢܘܣ ܐܚܘ، ܡܩܐ ܡܫܦܥ ܠܗ ܙܒܢܗ، ܘܒܡܩܐ ܕܘܟܘܬܐ ܡܫܚܠܦܐ، ܘܒܡܢ مناسبات ܫܟܠܬ ܫܟܠܬ، ܗܘܝܠܗ ܟܘܪܙܘܬܗ، ܗܘܝܠܗ سهمه، ܕܘܒܗ ܝܠܦܘܢܗ ܕܡܢܗܪ ܐܘ ܥܡܝܕܢ. ܩܪܝܬܗ ܡܝ ܣܝܦܘ ܣܢܬܐ. ܚܕ ܡܬܠܘܢܐ ܕܣܝܦܘ ܣܢܬܐ ܟܐܡܪܢܗ. ܐܝ ܣܦܘܬܐ ܕܘ ܣܝܦܘ ܠܐ ܦܝܫܝܢܐ ܐܥܠܗ ܡܦܪܓܘܢܐ. ܗܘܝܢܐ ܐܝܙܓܕܐ ܟܠ ܚܕ ܚܕ ܡܢܢ ܚܕ ܕܘ ܡܚܣܝܘ ܕܢܝܢܘܣ ܐܚܘ. ܟܠ ܚܕ ܒܝ ܩܡܝܬܐ ܒܘ ܒܝܬܝܕܗ، ܒܝ ܫܘܬܝܕܗ، ܒܝ ܥܝܬܝܕܗ، ܒܝ ܕܘܟܬܐ ܕܘ ܫܘܓܠܗ، ܒܝ ܡܕܪܫܬܗ. ܡܥܝܫܝܢܐ ܐܘ ܫܘܐܠܐ ܕܘ ܣܝܦܘ. ܐܘ ܫܘܐܠܐ ܕܘ ܣܝܦܘ ܟܐ ܡܚܝܕ ܠܢ. ܟܐ ܛܘܪܐ ܕܡܛܝܢܐ ܠܒܠܝܢܐ ܐܚܢܢ ܡܪܐ ܕܥܦܪܐ ܗܘܝܢܐ. ܟܐ ܛܘܪܐ ܕܡܛܝܢܐ ܠܒܠܝܢܐ ܐܚܢܢ ܟܐ ܠܙܡ ܠܢ ܐܬܪܐ. ܥܠܬܐ ܐܚ̈ܐ ܘܐܚܘܬ̈ܐ، ܠܙܡ ܦܠܚܝܢܐ. ܘܚܕ نتيجة ܕܦܘܠܚܢܐ ܝܩܘܪܐ ܕܐܗ ܚܒܪܢܝܕܢ ܣܝܦܘ ܣܢܬܐ ܕܒܠܟܝܩܐ، ܓܕ ܡܝܬܪܟܘ ܩܘܝܡܬܗ 4 ܒܝܪܚܐ ܕ8. ܟܒܥܝܢܐ ܡܝ ܟܠܟܘ ܕܟܬܬܘ ܗܪܟܐ ܚܐܨܪ̈ܐ، ܕܚܘܕܪܝܬܘ ܬܡܐ ܒܘ ܦܬܘܚܐ ܕܝ ܩܘܝܡܬܬܐ، ܕܗܘܠܟܘ ܗܬܘ ܣܬܐ سهمه، ܕܗܘܝܬܘ ܣܗܕ̈ܐ ܕܘ مكتب ܙܒܢܐ ܚܕܬܐ ܕܟܐ ܡܟܬܒ. ܗܢܐ ܝܘ ܡܐܡܪܐ ܕܟܐܡܪ ܢܝܢܘܣ ܐܚܘ، ܐܬܘܪܝܐ ܚܕܬܐ. ܐܝ ܡܥܢܝܕܐ ܡܢܝܗ، ܓܠܙܡ ܠܢ ܥܠܝܡ̈ܐ، ܥܠܝܡܘܬܐ، ܒܐܝܕܚܬܐ ܟܡܠܬܐ ܕܦܠܚܝ ܠܫܢ ܠܝ ܣܦܘܬܐ ܕܘ ܣܝܦܘ. نتيجة ܕܐܗ ܦܘܠܚܢܢܝ ܟܐ ܪܟܘ ܩܘܝܡܝܘܬܐ، ܠܙܡ ܥܠ ܟܠܝܢܐ، ܟܐ ܢܦܠ ܥܠ ܟܠܝܢܐ ܕܡܥܕܪܝܢܐ ܢܝ. ܢܩܐ ܚܪܝܬܐ، ܪܝܫܐ ܒܣܝܡܐ ܠܟܠܝܢܐ، ܛܠܒܝܢܐ ܠܗ ܡܠܟܘܬܐ ܫܡܝܢܝܬܐ، ܘܪܝܫܐ ܒܣܝܡܐ ܠܝ ܝܩܪܬܐ، ܘܟܐ ܛܠܒܢܐ ܐܠܟܘ ܣܬܐ ܝܘܡܐ ܒܣܝܡܐ. ܠܘ ܡܐܡܪܐ ܚܪܝܐ ܟܡܝ ܕܐܡܪܢܐ، ܐܕܝ ܐܝܡܢ ܕܗܘܐ ܟܚܠܨܐ، ܡܘܩܐ ܣܬܐ ܠܟܡܐ ܘܪܚܢܐ ܠܟܛܪܢܟܘ ܥܡ ܐܒܘܢܐ ܩܫܝܫܐ ܫܡܥܘܢ ܕܒܝܬ، ܐܝܡܢ ܕܗܘܐ ܚܪܝܬܐ ܗܝܟ ܡܚܕܪܢܐ. ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ ܫܪܝܪܐ ܐܡܝܢ. ܐܒܗ̈ܬܐ ܘܟܗܢ̈ܐ ܐܚܘܢܘܢ̈ܐ ܘܢܫ̈ܐ ܓܒܪ̈ܐ، ܫܠܡܐ ܥܠܝܟܘ. ܐܝܕܐ ܗܘܝ ܚܝܡܐ ܣܬܐ ܟܐ ܚܙܝܢܐ ܣܝܢܐ ܩܕ ܚܘܒܐ ܥܦܪܐ، ܚܘܒܐ ܐܘܡܬܢܝܘܬܐ، ܠܙܡ ܚܕ ܡܬܚܡܠ ܒܝ ܥܕܬܐ ܕܡܘܪܚܝܢܐ ܠܗ ܒܥܓܙܝܬܐ، ܘܒܚܕܪܐ ܣܬܐ ܕܥܓܙܝܬܐ ܠܐ ܟܘܐ، ܝܥܢܝ ܗܘ ܚܝܢܐ ܩܕ ܕܘܒܐ ܐܘܡܬܢܝܘܬܐ، ܠܙܡ ܡܬܚܡܠ ܠܘ ܚܝܡܐ ܣܬܐ ܘܚܘܪܐ ܣܬܐ. ܘܐܢܐ ܓܠܒܐ ܡܝܕܐ ܕܐܡܪܢܐ ܐܕܝܘܡܐ ܠܐ ܟܐ ܚܙܝܢܐ ܡܝܕܐ ܣܦܪܝܬܐ ܒܝ ܥܕܬܐ ܣܡܠܢ ܓܒܝܢܐ ܣܦܘܬܐ، ܣܡܠܢ ܩܘܪܒܐ ܐܠܗܝܐ، ܘܡܕܟܪܠܢ ܥܡ ܡܫܬܝܪܢ̈ܐ ܕܓܒܐ ܕܫܘܬܐ ܕܚܕܝܪܝ، ܘܡܝ ܕܟܬܒܐ ܬܡܐ ܕܐܠܗܐ ܡܠܗܡ ܠܗ ܠܢ، ܕܝܘܢܐ ܐܫܡܐ ܥܠ ܡܢܘܚܐ، ܫܓܝܠܝܢܐ ܠܗ ܒܝ ܥܕܬܐ، ܒܣ ܗܪ ܟܣܬܐ ܗܘ ܚܕ ܟܪܝܐ ܟܐ ܒܥܢܐ ܕܐܡܪܢܐ ܟܡܐ ܡܝܠܐ، ܪܝܫܐ ܒܣܝܡܐ ܠܟܠ ܡܢ ܕܟܐ ܕܥ ܠܗ، ܕܗܘܝ ܚܘܣܪܢܐ ܐܘ ܕܛܪܐ ܠܗ ܚܠܝܘܬܐ ܒܝ ܚܩܠܐ ܕܘ ܥܡܐ، ܕܐܗ ܚܒܪܢܐ ܕܫܓܠ ܠܗ ܥܡ ܚܕܕܐ، ܕܗܢܐ ܟܙܕܡܐ ܟܠܢ ܓܪܘܚܫܝ ܒܝ ܦܪܝܫܘܬܝܕܗ. ܘܪܝܫܐ ܒܣܝܡܐ ܠܝ ܒܬ ܙܘܓܝܕܗ ܘܠܐ ܢܥܝܡܝܕܗ، ܘܠܐ ܠܝ ܚܕ ܡܠܝ ܠܐ ܪܚܡܐ ܠܐ ܚܒܝܒܝܕܗ ܟܠܗ، ܐܠܗܐ ܡܚܣܐ ܠܗ ܡܬܢܚ ܐܝ ܪܘܚܝܕܗ ܒܝ ܡܠܟܘܬܐ ܫܡܝܢܝܬܐ. ܘܫܩܕ ܗܘܐ ܙܡܘܪܐ ܘܟܬܘܒܐ ܕܙܡܝܪ̈ܬܐ ܘܕܡܐܡܪ̈ܐ، ܐܝ ܪܘܚܝܕܐ ܓܠܒܐ ܒܣܡܬܐ ܗܘܝܐ، ܐܝ ܓܠܝܐ ܕܐܥܠܐ ܠܐ ܬܝܘ ܦܫܝܩܬܐ ܓܠܒܐ. لأن ܒܪܢܫ ܕܠܐ ܠܝܒܐ ܓܠܒܐ ܡܠܝܐ ܚܘܒܐ ܕܥܡܐ ܘܚܘܒܐ ܕܐܘܡܬܐ، ܠܝܒܐ ܐܘܟܐ ܓܠܒܐ ܗܘܐ شاعر، ܗܘܐ ܐܘܡܘܪܐ، ܟܬܒ ܙܡܝܪ̈ܬܐ، ܘܕܡܪܓܫ ܐܘ ܥܡܐ ܒܙܡܝܪ̈ܬܝܕܐ. ܡܠܦܢܘܢܐ ܢܝܢܘܣ ܐܚܘ، ܝܬܒܝܢܐ ܥܡ ܚܕ̈ܕܐ ܗܪܟܐ ܒܘ ܚܘܕܪܐ، ܗܘܝܠܝ ܓܕܘ ܗܪܟܐ ܕܐܝܢܐ ܚܕ̈ܕܐ، ܚܕ ܟܘܗܢܐ ܘܚܕ ܚܐ ܡܡܫܬܣܢܐ، ܒܠܟܐ ܕܘ ܫܘܬܐܣܐ ܡܩܡܝܐ ܕܝ ܐܘܡܬܢܝܘܬܐ ܒܘ ܐܬܪܐ ܕܒܝܬ ܢܗܪܝܢ ܣܘܪܝܐ، ܘܐܢܐ ܟܘܗܢܐ ܗܝ ܥܡ ܚܕ̈ܕܐ ܣܡܠܢ ܗܪܟܐ ܠܠܝܐ ܫܗܪܐ، ܙܡܪܐ، ܦܨܝܚܘܬܐ ܓܠܒܐ ܒܣܡܬܐ، ܐܕܝܘܡ ܒܝ ܥܝܕܬܐ ܡܬܟܪܠܝ، ܠܐ ܬܘܐ ܦܫܝܩܐ ܐܘ ܝܘܡܐ ܕܢܦܝܩܐ ܐܝ ܙܡܪܬܐ ܣܘܪܝܝܬܐ ܘܐܝ ܥܝܕܬܐ. ܐܚܢܐ ܚܫܒܝܢܐ ܠܫܢܐ ܣܘܪܝܝܐ، ܠܫܢܐ ܡܩܕܫܐ ܠܝ ܨܠܘܬܐ، ܠܐ ܪܚܡܝܢܐ ܓܠܒܐ ܕܡܙܡܪܐ ܒܗ. ܘܐܕܝܘܡ ܐܢܐ ܟܕ ܠܝ ܫܘܒܗܪܐ ܚܕ ܟܘܗܢܐ ܕܝ ܥܝܕܬܐ، ܘܡܢܘܚܢܐ ܒܝ ܡܓܕܠܝܕܐ ܒܝ ܓܠܝܕܐ ܕܦܐܫ ܒܘ ܚܛܘܛܝܕܐ، ܛܪܝܠܐ ܐܕܝܘܡ ܕܐܬܝܢܐ ܟܘܗܢܐ ܣܠܪܟܐ ܒܝ ܩܡܝܬܐ ܡܠܘܠܢ ܐܘܪܝܣ ܩܡܝܐ ܘܒܘܫ ܐܪܒܥܐ ܚܡܫܐ ܟܘܗܢܐ، ܕܐܬܝܢܐ ܕܡܫܘܬܦܝܢܐ ܒܘ ܕܘܟܪܢܝܕܐ، ܗܢܘ ܐܝ ܡܥܢܝܕܐ، ܠܐ ܐܙܐ ܚܣܝܪܝܢܐ ܠܗ، ܐܠܐ ܛܪܝܠܐ ܦܝܪܐ ܢܨܝܒ ܚܦܬܐ ܕܚܝܛܐ ܘܡܘܪܩܐ ܕܓܠܒܐ، ܡܘܚܐ ܟܘ مستاهل ܕܚܕܐ ܡܪܐ ܢܩܪܚ ܠܗ ܕܘ ܡܠܦܢܘܢܐ ܢܝܢܘܣ ܐܚܘ، حقيقة ܫܓܝܠܬ، ܡܚܘܝܠܘܟ ܪܓܫܐ ܒܣܝܡܐ، ܟܬܒܠܘܟ ܙܡܝܪ̈ܬܐ، ܘܠܙܡ ܟܠܗ ܚܠܝܐ. ܢܩܠܐ ܕܚܟܘ ܥܘܓܙ، ܐܚܢܐ ܣܘܪܝܝܐ ܚܝܦܘܢܐ، ܟܒܥܝܢܐ ܕܢܨܒܝܢܐ ܐܘ ܡܝܕܐ ܕܘܟܠܝܢܐ ܡܢܗ، ܡܚܬܝܢܐ ܕܘܡܐ ܕܘܟܠܝܢܐ ܡܦܝܪܝܕܐ، ܒܣ ܕܘ ܫܪܪܐ ܠܐ ܟܙܐ ܠܗ ܒܡܝܐ، ܬܥܒܐ ܕܚܐ ܠܐ ܟܙܐ. ܐܕܝܘܡ ܟܘ ܚܘܙܝܢܐ، ܐܥ ܥܝܢܐ ܕܟܬܢܐ ܐܫܡܘ ܡܕܡܥܐ، ܘܐܠ ܠܒܐ ܕܟܬܢܐ ܐܫܡܘ ܒܪܓܫܐ ܐܘܟܐ ܚܫܝܫܐ، ܗܢܝ ܟܠܗ ܐܝ ܡܥܒܕܢܘܬܐ ܕܡܡܪܝܕܐ ܕܫܓܠܝܕܐ. ܐܠܗܐ ܡܚܣܐ ܠܗ ܘܐܠܗܐ ܐܘܒܐ ܠܗ ܐܝ ܡܠܟܘܬܐ ܕܫܡܝܢܝܬܐ. ܒܘܢ ܓܪܝܢ ܟܘܡܪ ܡܢ ܕܟܬܠܗ ܓܡܝܬܗܘܐ ܠܗ ܘܚܕܠܬ ܠܗ ܘܡܝ ܕܟܬܠܗ ܣܬܓ ܡܫܩܠ ܡܢܗ. ܢܩܠܐ ܒܥܙܐ ܚܐ ܦܪܘܦܣܘܪ ܪܒܐ ܡܚܣܐ ܡܫܢܐ، ܐܙܐ ܠܗ ܚܐ ܓܓܝܠ ܡܠܗ ܗܘ ܟܘ ܩܡ ܓܒܝܢܐ ܚܪܝܢܐ ܐܘܟܐ. ܚܣܝܪܝܢܐ ܠܗ ܘܐܙܢܘ ܠܐ مستاهل ܗܘܐ، ܐܬܐ ܚܪܝܢܐ ܒܬܪ ܡܢܗ ܕܓܓܝܠ. ܡܪܠܗ ܐܝ ܢܩܠܐ ܕܡܝܢܐ ܠܐ ܩܘܝܡ ܚܪܝܢܐ ܚܬܘܬܐ، ܐܝ ܡܥܢܝܕܐ ܐܚܢܐ ܬܝܡܝܢܐ، ܐܝ ܡܥܢܝܕܐ ܠܐ ܫܓܝܠܐ ܛܘ. إذا ܗܝ ܒܚܝܐ ܦܪܘܦܣܘܪ ܗܘܐ ܘܣܡܠܗ ܒܝܬ ܨܘܒܐ ܡܕܒܪ ܠܗ ܗܘܝ rector ܕܐܘܢܝܒܪܣܝܬܐ، ܐܝ ܡܥܢܝܕܐ ܒܪܢܫܢܐ ܡܩܡܠܗ ܝܘܠܘܦܐ ܓܠܒܐ، ܘܟܘ ܠܙܡ ܗܘܐ ܠܢ ܫܘܒܗܪܐ ܐܝܒܗ ܕܡܝܢܐ ܠܗ ܐܝܢ ܬܥܝܒܐ ܕܫܓܝܠܘܟ، ܐܠܗܐ ܡܚܣܐ ܠܘܟ، ܐܠܐ ܟܘ ܠܙܡ ܕܐܕܥܬ ܕܛܪܝܠܘܟ ܒܬܪ ܪܘܚܘܟ ܣܬܐ ܢܫ̈ܐ ܕܡܗܠܟܝ ܒܥܩܒܐ ܘܒܕܪܣܝܕܐ. ܒܝ ܥܝܕܬܐ ܐܕܝܘܡ ܫܟܠ ܓܓܢܘ، ܗܪܟܐ ܒܘ ܚܘܕܪܐ، ܥܠ ܟܬܝܘ ܚܘܕܪܐ ܐܬܘܪܝܐ، ܟܝܒܝ ܡܓܓܢܘ ܐܫܡܘ ܗܫ ܦܬܚܬܪ. ܝܥܢܝ ܠܐ ܕܡܝܬܘ ܒܝ ܥܝܕܬܐ ܗܘܐ ܒܘܢܐ ܠܐ ܡܓܪܝ، ܗܪܟܐ ܒܝ ܥܝܕܬܐ ܚܙܝ. ܝܥܢܝ ܡܝܬܘ ܠܙܡ ܒܝ ܥܝܕܬܐ ܡܪܠܝ. ܒܣ ܐܢܐ ܗܘܟܐ إنسان ܢܩܠܐ ܕܡܪܚ ܫܝܕܝ ܟܘ ܒܥܢܐ ܡܓܓܢܘ. ܠܐ ܬܝܘ شرط ܟܠ ܢܫܐ ܡܩܒܠ. ܒܣ إنسان ܚܝܪܘܢ، مادام ܐܘ ܚܘܪܘ ܚܡܘ ܚܝܪܘ، ܟܘ ܠܙܡ ܚܐ ܗܘܐ ܚܝܪܘ ܒܝ ܡܠܬܝܕܐ. ܠܙܡ ܚܐ، ܝܥܢܝ، ܒܡܢ مهيمن ܕܘܡܪ. ܠܐ ܟܘ ܒܝܬ ܚܡ ܫܦܪ ܠܗ. ܐܝ ܢܩܠܐ ܕܡܝܢܐ ܪܘܚܡܐ ܝܚܕܘܝܘܬܐ، ܟܘ ܠܙܡ ܕܕܥܝܢܐ، ܗܢܝ ܕܟܬܐ ܕܡܫܠܐ ܕܫܘܬܐܣܐ ܕܛܘܟܣܐ ܐܘܡܬܢܝܐ، إذا ܟܬܚܘ ܫܘܒܗܪܐ ܒܝ حركة ܒܘ ܙܘܥܐ ܐܬܘܪܝܐ، ܒܝ ܡܛܟܣܬܐ، ܒܘ ܙܘܥܐ ܐܬܘܪܝܐ، ܕܡܩܡ 50 ܫܢ̈ܐ، ܐܘ ܙܕ ܡܢ 50 ܫܢ̈ܐ، ܐܬܐ ܠܘ ܫܘܬܐܣܐ ܪܟܘ، ܐܕܝܘܡ ܟܘ ܠܙܡ ܕܕܥܝܬܘ، إذا ܟܝܬܘ ܡܝܬܐ ܕܠܐ ܟܡ ܩܕܡ ܠܚܕܘܝܘܬܐ، ܠܙܡ ܗܬܘ ܟܘܪܚܝܬܘ، ܝܥܢܝ ܗܬܘ ܡܪܚܘ ܥܡܢܘ ܟܘ ܠܙܡ ܠܗ ܢܫ̈ܐ ܢܗܝܪ̈ܐ، ܟܘ ܠܙܡ ܠܗ ܢܫ̈ܐ ܕܡܘܦܩ ܕܪܒܐ، ܒܪܒܢܕܝ ܬܘܕܝܬܐ، ܟܘ ܠܙܡ ܠܗ ܐܘܡܬܐ، ܗܬܘ ܠܙܡ ܕܕܥܝܬܘ ܐܝ ܐܘܡܬܢܝܘܬܐ ܟܬܠܗ ܩܛܪܐ، ܒܬܘܝ ܒܠܒܘܠܐ، ܒܬܘܝ ܦܠܩܐ، ܐܝܢܐ ܩܕ ܟܠ ܚܐ ܡܟܘ ܓܪܫ ܠܗ ܪܘܚܐ ܡܝ ܚܣܪܐ، إذا ܡܢ ܕܡܟܘ ܡܪܘ. إذا ܫܓܘܠܐ ܗܬܘ ܒܕܘܣܝܕܐ، ܟܘ ܠܙܡ ܟܘܪܚܝܬܘ ܠܘ ܚܝܘܕܐ ܕܘ ܥܡܢܘ. إذا ܚܒܪܘܝܘ، إذا ܡܠܬܘܝܘ ܐܘ ܐܫܡܘܝܘ. ܐܬܘܪ ܐܘ ܐܪܘܢ، إذا ܗܢܝ ܟܘ ܦܪܫܝ، ܗܬܘ ܚܕ ܢܗܝܪ̈ܐ ܪܫܘܢܐ ܕܘ ܥܡܐ، ܟܘ ܠܙܡ ܗܬܘ ܟܘܪܚܝܬܘ ܚܘܙܝܬܘ ܐܘ ܫܪܘܝܢܘ ܡܢܝܘ. ܡܠܦܢܘܢܐ ܢܝܢܘܣ ܐܚܘ إذا ܥܠ ܚܕܘܝܘܬܐ، ܘܗܬܘ ܕܟܬܐ ܒܕܘܣܬܝܕܐ ܡܗܠܟܢܐ، ܘܐܚܢܐ ܥܡ ܚܕ̈ܕܐ ܟܘ ܪܚܡܝܢܐ ܚܕܘܝܘܬܐ، ܟܘ ܠܙܡ ܠܐ ܦܝܫܝܢܐ ܟܠܝܐ ܒܕܘܟܬܐ ܕܩܛܪܐ ܟܘ ܕܥܝܢܐ ܠܐ ܒܝܕܝܢܐ ܓܡܫܠܗ ܠܐ ܒܥܪܫܝܢܐ. ܫܘܒܥܝܢܐ ܥܠ ܒܥܝܓܢܘ، ܝܥܢܝ ܫܘܒܥܝܢܐ ܥܠ ܐܝ حركة ܐܘܡܬܢܝܬܐ مهم ܬܪ ܡܘ ܫܡܘܝܐ. ܐܘ ܒܪܢܫܐ ܕܗܘܐ ܪܓܫܐ ܒܓܘܗ ܒܠܒܗ ܒܘ ܕܡܝܕܐ ܙܪܝܥܐ ܕܐܘܡܬܐ ܚܘܒܐ ܕܥܡܐ، مهم ܬܪ ܡܝ ܐܫܡܐ ܡܢܝܘ. ܒܩܡܝܬܐ ܟܘ ܠܙܡ ܪܘܚܐ ܡܘ ܥܡܝܕܐ، ܘܗܘܐ ܡܘ ܘܕܡܐ ܕܘ ܥܡܘ، ܘܗܘܐ ܐܘ ܠܫܢܐ ܕܘ ܥܡܘ، ܘܗܘܐ ܕܝܫܬܐ ܕܘ ܥܡܘ، ܡܢܚܬ ܕܡܥ̈ܐ ܓܒܘܢܝ ܕܘ ܥܡܘ، ܩܬܠ ܓܒܘܢܝ ܕܘ ܥܡܘ، ܗܢܐ ܐܘܡܬܢܝܐ. ܐܫܡܐ ܡܢ ܕܗܘܐ ܛܪܘܝܐ. إذا ܟܦܝܫܝܬܘ ܡܨܪܐ ܒܐܫܡܢ̈ܐ، ܐܝ ܡܥܢܝܕܐ ܒܪܒܪܝܐ ܟܘ ܣܡܝܬܘ. ܘܝܘܡܐ ܕܚܠܝܩܐ ܐܝ حركة ܐܘܡܬܢܝܬܐ ܚܠܝܩܐ ܠܓܒܘܢܝ ܕܡܚܝܣܐ ܪܓܫܐ ܐܘܡܬܢܝܐ ܒܥܠܝܡܘܬܐ ܒܝܢ ܕܘ ܥܡܐ ܣܘܪܝܝܐ، ܘܥܡܐ ܣܘܪܝܝܐ ܣܬܐ ܕܐܘܕܥ ܟܬܠܗ ܬܘܕܝܬܐ ܡܫܝܚܝܬܐ، ܐܠܐ ܟܬܠܗ ܣܬܐ ܐܘܡܬܐ، ܟܬܢܐ ܗܢܟ ܣܬܐ ܥܡܐ ܚܕ ܥܡܐ ܚܪܢܐ ܟܠܗ. ܟܘ ܠܙܡ ܟܠܢ ܣܬܐ، ܚܕ ܟܘܗܢܐ ܕܐܬܝܢܐ ܠܪܟܐ ܠܘ ܕܘܟܪܢܝܕܐ، ܘܟܕ ܥܡܐ ܕܟܬܬܘ ܡܐܬܪܐ ܒܘܫ ܡܢܘ ܐܝܕܐ، ܗܘܝܢܐ ܟܠܢ ܟܪܘܟܐ ܥܠ ܚܕܘܝܘܬܐ، ܠܐ ܦܝܫܝܢܐ ܡܣܪܐ، ܥܘܠ ܕܒܘܕܝܢ ܥܘܕܐ ܒܘܫ ܡܘ ܓܘ ܚܘܪ ܘܡܘܙܘܓܝܗܐ ܘܒܣܡܬܬܐ ܟܠܗ. ܐܝܕܐ ܚܕ ܥܡܘܢܐ ܐܚܘܢܘܢ̈ܐ ܝܢܐ، ܟܠ ܠܘܙܡ ܐܢ ܫܡܘܢ̈ܐ ܕܓܝܪ ܡܚܛܝܢܐ ܥܠܝܢܐ، ܠܐ ܗܘܢ ܣܒܒ ܦܪܫܝܠܢ. ܐܚܢܐ ܚܕ ܥܡܘܢܐ، ܚܕܐ ܥܕܬܘܢܐ، ܐܚܘܢܘܢ̈ܐ ܝܢܐ، ܘܟܛܘܠܒܢܐ ܡܐܠܗܐ ܕܡܘܬܐ ܕܓܠܒܐ ܥܠܝܡܐ ܗܘܟܐ ܒܪܚܫܐ ܒܣܝܡܐ ܟܕ ܡܠܦܢܐ ܢܝܢܘܣ، ܒܓܒܐ ܒܫܘܬܘܣܝܕܢ ܟܠܗ، ܘܟܡܢܘܢ ܐܩܠܚܠܬܘ ܐܠܗܐ ܡܚܣܐ ܠܗ، ܘܐܠܗܐ ܣܘܝܡ ܟܕܝ ܚܦܬܘ ܕܝ ܚܝܛܘ ܕܟܘܡܝܬܘ، ܠܐ ܡܘܬܘ ܓܡܝܬܘ ܐܠܘ ܟܘܒܘ ܫܒܠܐ، ܗܘܟܣܬܐ ܐܘܦ ܪܫܝܕܐ، ܛܘܪܐ ܕܡܚܝܣܝܢܐ ܟܠܢ ܒܪܚܫܐ ܒܣܝܡܐ ܕܝ ܐܚܘܢܘܬܐ، ܘܕܝ ܐܘܡܬܢܝܘܬܐ ܣܘܪܝܝܬܐ، ܘܟܠܢ ܐܢܐ ܒܢܝ̈ ܕܘ ܐܬܪܐ، ܐܢܐ ܒܢܝ̈ ܕܘ ܥܡܢܘܢܐ، ܐܢ ܫܡܘܢܢ̈ܐ ܟܠܗ ܕܝܕܢ ܝܢܐ، ܐܘ ܝܪܬܬܐ، ܐܝ ܝܪܬܬܐ ܐܚܢܢܐ، ܐܝܕܐ ܟܦܝܫܝܬܘ ܝܘܪܬܐ ܠܢܝܢܘܣ ܐܚܘ، ܟܠ ܠܘܙܡ ܗܠܟܝܬܘ ܒܕܘ ܣܝܕܐ، ܛܘܠܒܢܐ ܡܐܠܗܐ ܕܐܠܗܐ ܡܘܦܩ ܟܠܢ، ܘܐܠܗܐ ܗܘܒܠܢ ܚܪܝܬܐ ܛܒܬܐ ܗܘܟܐ ܒܘ ܢܘܩܘܨܝܢܐ ܩܕ ܡܢ ܩܘܠܝܢܐ ܡܘ ܥܠܡܢܐ، ܠܘ ܬܡܘܟܐ ܢܘܫܐ ܓܘܡܪ ܚܘܬܝܟ ܕܡܝ، ܐܠܗܐ ܡܚܣܐ ܠܗ، ܫܘܓܠܘ ܒܠܒܘ ܒܣܝܡܘ، ܒܠܒܘ ܢܕܝܦܘ ܫܦܝܘ، ܘܟܠܢ ܣܬܐ ܚܪܝܬܐ ܛܒܬܐ ܓܠܒܐ ܡܗܡܝܐ ܒܚܝܕܢ، ܘܬܘܕܝ ܠܟܠܟܘ ܠܫܡܘܥܬܟܘ، ܒܪܟ ܡܘܪܐ ܒܘܢܐ. ܗܬܝ ܗܘܐ ܐܝ ܐܓܪܬܐ ܕܟܢܐ ܩܐ ܩܘܪܐ ܗܘܐ ܠܢ ܝܘܡ. ܗܢܘ ܗܘܐ ܐܘ ܡܕܐ ܕܒܥܘܐ ܡܢܢ، ܡܚܦܚܐ ܡܢܢ. ܡܘܩܐ ܟܡܝܢܐ ܢܩܠܚܪܬܘ ܪܫܐ ܕܟܠܝܟܘ، ܓܘܢܘܝܬ، ܕܝ ܐܘܡܬܐ ܣܘܪܝܝܬܐ ܘܐܬܘܪܝܬܐ، ܘܕܝܢܢܘܝܬ، ܕܝ ܐܝܩܪܬܝܕܐ، ܕܝ ܒܝܬ ܙܘܓܝܕܐ، ܕܐܢܐ ܥܡܝܕܐ، ܪܫܝ ܗܘܝ ܒܣܝܡܐ، ܘܕܘܟܬܐ ܗܘܝ ܡܠܟܘܬܐ. ܠܫܢ ܐܝ ܬܚܪܙܬܬܐ ܐܕܝܘܡ ܩܘܕܪܝܢܐ ܕܡܚܕܪܝܢܐ ܠܗ ܒܩܡܝܬܐ، ܟܛܠܒܝܢܐ ܐܕ ܗܘܕܝܘܬܝܕܢ ܡܝ ܓܒܪܐ ܐܣܡܪ، ܟܠ ܟܛܠܒܝܢܐ ܡܢܗ ܕܓܘܪܫ video، ܟܢܐ ܩܐ ܚܕܝܪܐ ܝܘ، ܬܘܕܝ ܓܒܪܐ. ܘܟܝܬ ܦܪܨܘܦܐ ܒܝܢܬܝܢܐ، ܚܒܪܐ ܡܝܩܪܐ ܝܥܩܘܒ ܫܡܥܘܢ ܡܢ ܓܪܘܢܘ، ܥܘܠ ܫܡܥ ܟܬܣܝܡܝܢܐ ܬܚܪܙܬܐ ܗܪܟܐ ܒܘ ܚܕܪܐ، ܕܘܟܪܢܐ ܕܘ ܡܠܦܢܐ، ܡܪܠܗ ܚܙܝܘ ܘܡܨܪܦ ܡܢܝܘ ܟܠܗ ܐܥܠܝ. ܬܘܕܝ ܚܒܪܐ ܝܥܩܘܒ، ܡܢ ܥܡܪ.